ܟܠ ܚܘܒܐ ܘܫܠܡܐ ܡܚܕܘܬܐ ܝܠܗ ܬܦܩܬܐ ܕܝܢ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. ܚܙܝܢ̈ܐ ܡܘܚܒ̈ܐ، ܐܕܝܘܡ ܐܪܚܬܢ ܒܬ ܗܘܝܐ ܦܪܝܫܬܐ، ܗܠܒܬ ܝܠܗ ܦܠܝܚܬܐ ܒܓܓܠܐ ܬܪܒܝܬܢܝܐ، ܐܝܬܠܗ ܡܢܝܢܐ ܡܢ ܟܪ̈ܘܟܝܐ ܘܡܙܠܝܬ̈ܐ أكيد ܓܘ ܕܐܗܐ ܓܓܠܐ. وأكيد ܐܕܝܘܡ ܒܬ ܡܣܬܩܒܠܚ ܠܗ ܒܟܠ ܚܕܘܬܐ ܘܦܨܝܚܘܬܐ ܥܡ ܐܪܚܬܢ ܡܝܩܪܬܐ ܐܢ ܐܢܕܪܘܣ ܟܘܠܟ. ܪܒܐ ܒܫܝܢܐ ܒܝܟܝ ܪܒܝܬܐ. ܒܣܡܬܐ. ܪܒܝܬܐ، ܐܚܢܝ ܩܕܡ ܕܥܒܪܚ ܘܗܡܙܡܚ ܒܘܫ ܙܘܕܐ ܒܫܘܠܐ ܕܝܟܝ ܘܦܘܠܚܢܟܝ ܘܕܝܠܢܐܝܬ ܒܓܓܠܐ ܬܪܒܝܬܢܝܐ ܐܘ قطاع تربوي، ܒܥܝܚ ܝܕܥܚ ܒܘܫ ܙܘܕܐ ܒܘܬ ܐܝܟܐ ܝܠܗ ܒܪܝܬܐ ܪܒܝܬܐ ܐܢ، ܐܝܟܐ ܝܠܗ ܚܝܬܐ طفولة ܕܝܗ ܫܒܘܩ ܐܡܪܚ، ܘܒܣ ܕܩܪܝܢܐ ܕܝܟܝ ܐܝܟܐ ܩܪܝ ܠܟܝ، ܝܥܢܝ ܟܠ ܐܢܐ تفاصيل ܫܦܝܪ̈ܐ ܒܘܬ ܚܝܘܬܐ ܕܝܟܝ. ܐܢܐ ܐܢ ܐܢܕܪܘܣ ܐܠܩܘܫܢܝܬܐ، ܒܣ ܥܫܬܐ ܓܘ ܡܘܨܠ ܝܘܢ. ܝܥܢܝ ܗܘܐ ܠܝ ܘܩܡ ܠܝ ܓܘ ܡܘܨܠ، ܝܥܢܝ مدارس ܕܝܝ ܟܠܗ ܓܘ ܡܘܨܠ، جامعة ܕܝܝ جامعة الموصل ܗܡ ܗܘܐ. ܓܘܝܪܝ ܓܘ 2002 ܐܬܐ ܠܝ ܐܟܐ ܠܒܓܕܕ. ܝܥܢܝ ܕܝܘܢ ܗܘܐ ܓܘܝܪܬܐ، ܠܝܬ ܗܘܐ، ܠܐ ܝܘܢ ܡܥܝܢܬܐ. ܝܥܢܝ بعد خريجة تربية رياضية ܝܘܢ ܗܘܐ. ܝܥܢܝ طفولة ܕܝܝ كأي ܒܪܬܐ عادي، ܙܘܝܐ ܠܥܕܬܐ، مدارس، دوام، ابتدائية، متوسطة، إعدادية ܗܕܟ. ܝܥܢܝ ܐܝܬ ܗܕܡܐ شبه طبيعية، اعتيادية. ܝܥܢܝ ܠܝܬ ܒܗ أي زيادات. ܝܥܢܝ ܐܝܬ ܗܘܐ، ܠܝܬ ܗܘܐ ܠܟܝ ܕܘܟܪܢܝܐ ܬܡܐ ܓܘ ܡܘܨܠ ܡܘܕܝ ܝܥܢܝ ܝܗܘܐ؟ أكيد، دائماً ܐܢܫܐ ܕܐܪ ܠܩܕܡܝܬܐ ܕܝܗ، ܝܥܢܝ أيام الطفولة ܕܝܟ ܟܡܪܝ ܚܠܝܬܐ ܝܠܗ. ܝܥܢܝ ܕܝܟ ܩܡ ܠܢ ܘܕܝܟ ܪܘܐ ܠܢ ܘܕܝܟ ܥܫ ܠܢ ܘܕܝܟ ܙܘܢܐ ܠمدرسة ܘܕܝ امتحانات ودوام ܘܕܝ بعدين جامعة، ܝܥܢܝ تطور ܕܒܪܐ ܠܗ ܓܘܢ، قصة قصة ܒܪܐ ܠܗ، أكيد ܚܠܝܬܐ ܝܠܗ، ܝܥܢܝ ܐܢܫܐ ܠܐ ܟܒܥ، ܐܢ ܢܫܐ ܠܝ ܙܥܘܪܘܬܝ، معناتها ܠܐ ܟܬܚܢ ܫܡ ܡܢܕܝ ܒܪܒܘܬܝ بعدين. أكيد، ܝܥܢܝ ܡܚܢܝܬ ܡܢ ܐܢܝ ܝܘܡܬ̈ܐ ܕܟܪܬ ܠܗ دائماً. أكيد، ܐܝ، أكيد، أكيد. ويا ريت الزمان يعود. لكن هذا أكيد. أكيد. ܒܬܪ ܗܕܟ ܐܡܪܚ، ܓܘܪܚ ܘܐܬܐ ܠܟܝ ܠܒܓܕܕ. أي نعم. ܓܘ ܒܓܕܕ ܡܫܘܪܐ ܠܗ ܫܒܘܩ ܐܡܪܚ ܡܙܠܬܐ ܕܝܟܝ ܐܘ مسيرة ܕܝܟܝ ܓܘ ܫܘܠܐ، ܓܘ ܦܘܠܚܢܐ ܕܝܠܢܐܝܬ ܡܐܟ ܕܡܘܕܟܪܢ ܒܓܓܠܐ ܬܪܒܝܬܢܝܐ. ܡܐܟ ܫܘܪܝܐ ܫܒܘܩ ܚܙܚ ܫܪܝܬܐ ܕܝܟܝ ܒܐܡܪܚ تخصص ܕܝܟܝ ܓܘ تربية رياضية. أي نعم. ܘܒܬܪ ܗܕܟ ܢܝܚܐ ܒܢܝܚܐ ܡܛܐ ܠܟܝ ܠܐܢܝ مناصب ܕܩܡ ܫܩܠܬ ܠܗ ܘܗܠ ܐܕܝܘܡ ܝܘܡܐ. ܗܡܙܡ ܠܢ ܒܘܬ ܫܘܪܝܐ ܕܝܟܝ ܓܘ ܕܐܘܐ تخصص، ܝܥܢܝ ܩܡܘ ܦܪܝܫ ܠܟܝ ܐܘܐ تخصص ܫܒܘܩ ܐܡܪܚ؟ ܝܥܢܝ ܥܕܘܠܐ ܐܢܐ التخصص بحكم التعيين، ܟܝܕܥܬ ܒܩܕܡܝܬܐ ܠܝܬ ܗܘܐ تعيينات. ܒ2005، قسم الدراسة السريانية ܓܘ رصافة الثانية، وقسم ܠܐܘܟܐ بعد مديرية عامة، ܦܬܚ ܠܗ تعيين. فܙܠ ܠܝ مقدم ܠܝ حالي حال أي واحد يريد يتعين، ܘܒܪܐ ܠܗ تعيين. ܝܥܢܝ ܒܣܡܝ ܠܗ ܟܫܘܠܐ إداري، ܠܐ، ܗܠ ܒܬܪ ܡܐ ܕܦܝܫ ܠܗ مديرية عامة ܓܘ 2012. ܦܝܫ ܠܗ مديرية عامة، ܐܝܢܐ ܩܡ ܫܘܪܐ ܠܗ ܫܘܠܢ̈ܐ إدارية. ܝܥܢܝ ܦܝܫ تسلسل المناصب من مسؤول شعبة إدارة. ܝܥܢܝ ܐܢܐ ܒܘܩܪܝ إنه ܩܡܘ ܥܒܪܚ ܓܘ ܕܐܘ مجال إنه تربية رياضية، ܝܥܢܝ ܡܘܕܝ ܝܗܘܐ ܐܣܝܪܐ ܐܘ ܫܘܠܐ؟ ܝܥܢܝ قصدك ܩܐ ܡܥܝܢܬܐ تربية رياضية؟ ܝܥܢܝ ܫܘܪܝܐ ܕܝܟܝ ܐܬܝ ܐܡܪܚ ܩܪܐ ܠܟܝ ܓܘ تربية رياضية، ܡܘ ܩܡ ضايف ܠܟܝ ܐܘ ܡܢܕܝ ܐܘ ܩܪܝܢܐ؟ ܝܥܢܝ باعتبار شهادة ܝܠܗ، ܘܥܕܘܠܐ ܕܐܡܪܢܟܝ ܝܥܢܝ تعيين ܒܩܕܡܝܬܐ ܠܐ ܗܘܐ، ܝܥܢܝ لا يجدي نفعاً. ܦܠܚܢ ܗܘܐ ܓܘ رياض أطفال، ܝܥܢܝ ܡܩܪܝܢ ܗܘܐ، ܦܝܫ ܗܘܐ ܠܝ معاونة ܓܘ رياض أطفال ܗܠ ܕܓܘܝܪܝ. بعدين ܟܝܕܥܬ إنه واحد من يستقر لازم تعيين. فمعيني، ܐܝ باب التعيين ܗܘܐ موجود. ܝܥܢܝ ܠܝܬ ܗܘܐ تعيين كمدرسة أو معلمة رياضة، ܐܝ ܚܙܐ ܠܝ باب التعيين، فمعيني مدرسة. ܟܝܕܥܢ ܗܘܐ سرياني، ܟܝܕܥܢ ܩܪܝܢ سرياني. فمن ܐܕ باب مشجع ܠܝ بعد أكثر ܕܡܩܕܡܢ ܓܘ قسم الدراسة سرياني. ܐܡܪܚ ܐܬܝ ܝܠܦ ܠܟܝ ܒܥܕܬܐ. ܒܥܕܬܐ، ܐܝ نعم. ܥܒܕܝ ܗܘܐ دورات ܓܘ ܥܕܬܐ ܕܝܢ ܓܘ ܡܘܨܠ. ܒܡܘܨܠ. ܐܝ نعم. دورات ܥܒܕܚ ܗܘܐ ܓܘܝܗܝ، فܝܠܦ ܗܘܐ ܠܢ. ܝܠܦ ܠܢ سرياني، ܝܥܢܝ ܟܝܕܥܢ ܩܪܝܢ، ܟܬܒܢ ܠܐ 100%، ܒܣ ܩܪܝܐ ܩܪܝܢ. وأكيد ܐܬܝ ܝܗܘܐ ܒأمنية ܕܝܟܝ ܒܘܫ ܙܘܕܐ ܡܛܘܪܢܬ ܗܘܐ ܠܗ تعليم ܕܝܟܝ ܓܘ ܣܘܪܬ. أكيد، أكيد. ܝܥܢܝ ܟܡ ܒܥܝܢ سرياني. ܝܥܢܝ لغة ܚܠܝܬܐ ܝܠܗ. يمكن ܒܐܡܪܬ ܠܝ ܐܢ ܐܝܬ ܟܡ ܚܟܝܬ ܣܘܪܬ ܠܐ. لغة حديثة ܝܠܗ، ܝܥܢܝ لغة ܕܒܒܘ̈ܬܢ ܘܝܡܘ̈ܬܢ، ܘܝܥܢܝ، ܦܐ ܥܒܝܕܝ ܒܬ مجال. ܘܥܕܘܠܐ ܐܝܬ ܗܘܐ ܝܥܢܝ أساتذة ܓܘ قسم سرياني، ܟܠܫ ܟܐ ܡܥܝܢܝ ܠܝ. ܝܥܢܝ ܪܒܝ ܥܡܢܘܐܝܠ ܫܟܘܢܐ، ܐܠܗܐ ܬܚܝܪ ܒܚܝܪ، ܕܥܒܪ ܒܟܢܕܐ، ܪܒܝ ܣܠܡ، ܗܘ مدير قسم ܕܝܢ ܩܡ ܕܝܬܘ تقاعد، ܥܕܘܠܐ ܟܐ ܡܥܝܢܝ ܠܝ ܒܘܫ ܟܒܝܪܐ، ܬܕ ܝܠܦܢ ܒܘܫ ܟܒܝܪܐ. بعدين ܐܬܝܬ أي مجال لازم ܬܗܘܝܬ إداريات. ܦܐ ܥܒܝܕܝ ܒܬ جهة ܘܦܝܫܠܝ ܦܠܚܐ ܓܘܗ. ܝܥܢܝ ܢܝܚܐ ܒܢܝܚܐ، ܫܒܘܩ ܐܡܪܚ، انتقل ܠܟ ܐܘ ܡܫܘܢܐ ܠܟ ܡܢ ܫܘܦܐ ܠܫܘܦܐ، ܐܘ ܡܢ منصب ܠܕܗܘ ܐܚܪܢܐ. ܗܡܙܡ ܠܢ ܒܣ ܕܐܘܐ تدرج ܓܘ ܫܘܠܐ ܕܝܟܝ. ܝܥܢܝ، بالنسبة لتسلسل المناصب، ܝܥܢܝ الدرجة الوظيفية ܚܕܟܡܐ المناصب، ܝܥܢܝ إدارة ܠܐ ܝܠܗ سهلة، ܝܥܢܝ ܚܕ مجال واسع ܝܠܗ. ܐܢܐ ܐܝܬ ܠܝ طبيعة أنه ܟܡ ܒܩܪܢ. ܘܟܡ ܒܩܪܢ ܐܝ ܚܕ، ܝܥܢܝ ܐܢ ܙܥܘܪܐ ܘܐܢ ܪܒܐ. ܝܠܦ ܠܝ. ܙܐ ܡܢ ܝܠܦ ܠܝ ܡܫܘܪܐ ܠܝ مطور ܓܢܝ ܒܓܢܝ. ܒܩܪܢ ܐܝ ܚܕ ܐܚܪܢܐ، آخذ المعلومة، ܡܛܒܩܢܗ. ܒܣ بعدين ܐܢܐ ܡܙܝܕܢ ܐܠܗ. ܝܥܢܝ ܠܐ بس أنه ܒܩܪܢ ܘܒܪܚܫܢ ܕܝܚ ܡܝܪܐ ܐܢܝ، ܠܐ. أطور العمل في سبيل أنه ܬܕ ܡܛܝܢ المستوى ܒܘܫ ܥܠܘܝܐ ܡܢ ܗܕܟ. ܐܘܟܝ، ܪܒܝܬܐ، ܐܢ ܝܥܢܝ ܠܐ ܚܙܐ ܠܟܝ ܚܕܟܡܐ صعوبات ܡܢ ܡܫܢܝܬܐ ܡܢ منصب ܠمنصب؟ أكيد ܟܐ ܗܘܐ ܫܘܚܠܦܐ. ܝܥܢܝ ܘܡܢ ܟܠ ܚܕ ܫܘܚܠܦܐ ܒܗܘܐ ܚܕ، ܫܒܘܩ ܐܡܪܚ، ܥܣܩܘܬܐ، صعوبات ܓܘ ܫܘܠܐ. ܡܘܕܝ ܐܢܬܝ ܟܐ ܚܙܝܬܝ ܗܘܐ ܡܢ ܕܐܢܐ صعوبات؟ أكيد، ܝܥܢܝ ܡܢ ܫܘܠܐ ܠܫܘܠܐ ܒܘܫ ܪܒܐ ܟܐ ܒܥܝ ܒܘܫ ܟܒܝܪܐ مسؤولية ܕܝܟܝ ܒܘܫ ܝܠܗ زيادة. أكيد، ܐܝܡܢ ܕܝܘܢ موظف عادي ܦܝܫܐ مسؤول شعبة، ܘܐܚܢܝ بالبداية ܝܘܚ ܗܘܐ مديرية عامة، عبارة عن خمس نفرات. ܝܥܢܝ حتى ܒܢܝܢܐ ܕܝܘܟܘܢ ܐܘ ܐܝܐ ܚܕ ܐܘܬܓ ܝܗܘܐ غير؟ بالضبط، بالضبط، ܘܚܕ ܐܘܬܓ. ܝܥܢܝ ܒܨܘܪ حتى بريد ܡܘܙܥܢ ܗܘܐ. ܒܣ ܡܢ ܕܡܥܝܢܢ موظفين ܓܒܢ، ܦܝܫܠܢ موزع ܫܘܠܢ̈ܐ، ܦܝܫܠܝ موجهي. صح ܟܐ موجهܢ، ܒܣ ܗܡ ܝܘܢ ܒܝܠܦܐ. ܝܥܢܝ ܐܢܫܐ ܕܐܝܡܢ ܕܟܝܠܦ، ܠܐ ܟܝܠܦ ܒܣ ܡܢ ܚܕ ܐܝܬ معلومة. يمكن ܐܝܬ ܚܕ ܠܝܬ معلومة، ܒܣ ܒܥܒܕܬܐ ܢܝܬܐ ܒܫܩܠܚ ܠܗ. يمكن مستفيدܚ ܡܢܗ. فأكيد دائماً ܝܥܢܝ ܐܝܬ ܗܘܐ ܠܝ حرص بأنه ܬܘܝܢ ܒܘܫ مجدة، ܬܘܝܢ ܒܘܫ مثابرة. لأن ܟܝܕܥܬ، ܦܝܫܠܗ اعتمادية ܐܠܝ. ܝܥܢܝ ܠܐ ܒܣ ܐܢܐ ܬܓܢܝ، فريق عمل، كمديرية عامة، ܕܥܪܝ ܗܘܐ دائماً ܐܠܝ ܣܬ ܐܢܐ ܐܝ ܕܝܚ، ܐܝ ܕܝܚ ܗܕܟ. ܒܣ ܡܝܠܗ ܗܡ ܫܩܠܢ ܗܘܐ رأي ܕܝܗܝ. ܝܥܢܝ ܠܐ ܒܣ مجرد ܐܬܙܡܬ ܒرأي ܕܝܚ ܝܥܢܝ ܟܐ ܐܡܪܝ، ܠܐ، أكيد. بالضبط، تعاون. تعاون دائماً ܗܘܐ ܘܗܠ ܕܐܗܐ ܘܗܠ الدقيقة. دائماً تعاون ܒܝܢܬܢ ܝܠܗ. ܩܐܝ، لأن ܐܚܢܝ ܝܘܚ ܒܚܕܡܐ مديرية عامة، ܐܚܢܝ ܝܘܚ ܒܚܕܡܐ لغة سريانية، ܝܥܢܝ ܐܢܐ ܠܐ ܝܘܢ ܒܚܕܡܐ ܒܣ ܬܓܢܝ، ܠܐ طبعاً. خدمة ܕܝܝ ܡܛܝܬܐ ܐܚܪܢܐ ܘܐܚܪܢܐ ܘܐܚܪܢܐ، بعدين ܡܣܬܠܡܝ ܠܢ غيري ܬܚܛܪ ܕܡܟܡܠܝ ܐܬ مسيرة ܕܝܝ. أكيد. ܝܥܢܝ ܐܢܬܝ ܡܢ نوع ܗܘܝ ܠܟܝ ܚܕ مسؤولية ܚܕܬܐ ܐܘ ܚܕ ܫܘܠܐ ܓܘܪܐ لازم ܥܒܕܬ ܠܗ، ܠܐ ܚܙܬ ܓܢܟܝ إنه ܒܠܟܐ ܚܕ ܝܘܡܐ، ܝܥܢܝ مثلاً، ܟܟܚܬ ܐܘ ܣܩܕܬ ܐܘ ܗܘܝ ܠܟܝ ܫܒܘܩ ܐܡܪܚ تملل ܡܢ ܕܐܘܐ ܡܢܕܝ؟ ما يخالف. ܝܥܢܝ أنا من النوع اللي لا أمل من وقت، ܝܥܢܝ ما يخالف، ܠܐ ܝܠܗ مشكلة. ما طول مسؤولية ܒܘܫ ܪܒܬܐ ܝܠܗ، ܟܐ ܒܥܝ ܠܗ ܟܝܒܐ ܒܘܫ ܟܒܝܪܐ، ܟܐ ܒܥܝ ܠܗ وقت ܒܘܫ ܟܒܝܪܐ، ܟܐ ܒܥܝ ܠܗ جهد ܒܘܫ ܪܒܐ. زين، فإذا ܐܡ ܐܝܡܢ ܕܪܐ ܠܝ ܚܕܐ مسؤولية، أكيد ܒܬ ܫܩܠܝ رأيي، ܟܐ ܒܥܝܬ ܐܠܐ ܠܐ. صح ܐܢܝ ܟܐ ܒܥܝ، ܒܣ لازم ܬܘܝܢ إنه ܟܐ ܒܥܝܢ، أوكي. ܟܠ ܡܢܕܝ ܐܝܬ صعوبات، أي مرحلة من مراحل الحياة ܕܝܢ، ܝܥܢܝ ܐܚܢܝ ܡܢ ܕܝܘܚ ܙܥܘܪ̈ܐ، ܕܝܘܚ مدارس ابتدائية ومتوسطة إعدادية، أكيد ܐܝܬ ܗܘܐ صعوبات، تغييرات ܐܝܬ ܗܘܐ ܓܘ ܚܝ̈ܐ ܕܝܢ، صح؟ فܗܡ نفس ܡܢܕܝ، مواجهة، لازم مواجهة. ܘܠܐ ܓܥܙܢ. ܐܢ ܓܥܙܢ معناته محلك سر. ܐܢܐ ܐܢ ܕܐܡܪܢ دائماً ܠܐ ܒܝ، معناته ܐܢܐ ܒܝܬ ܘܢ ܒܕܘܟܬܝ ܗܐ ܗܝܐ. بينما ܠܐ، ܐܝ ܒܝ. زين؟ ܗܡ ܠܐ ܗܘܐ ܒܝ، ܐܝܡܢ ܕܐܡܪܢ ܬܐ ܓܢܝ ܐܝ ܒܝ، ܡܣܥܕܢ ܓܢܝ بأنه ܝܬܩܢ تقامل أكيد، ܪܒܐ ܕܘܣ ܝܘܬ، أكيد. ܝܥܢܝ ܙܐ ܒܕܐܝ فترة ܐܢܬܝ ܦܠܚ ܠܟܝ ܓܘܗ، ܡܘܕܝ ܝܗܘܐ ܗܘ إنجاز ܒܘܫ ܓܘܪܐ، ܩܠܚ ܫܒܘܩ ܐܡܪܚ ܕܐܬܝ ܦܠܚ ܠܚ ܐܠܗ ܒܘܫ ܙܘܕܐ، وخاصة ܗܕܝܐ ܩܐ تطوير ܠܫܢܐ ܣܘܪܝܝܐ؟ ܝܥܢܝ ܥܕܘܠ ܐܢܐ ܠܐ ܒܕܡܢ ܦܠܚ ܠܝ ܬܕܝܢܝ ܐܢܐ. لأن ܕܐܟܝ ܡܢ ܐܝܕܐ ܬܕܝܢܐ ܠܐ ܟܡ ܣܦܩܐ. ܝܥܢܝ ܐܢܐ ܟܥܓܒ ܠܝ ܕܦܠܚܢ كفريق عمل. ܩܐܝ لأن ܫܘܠܐ ܟܐ ܗܘܐ ܒܘܫ ناجح. رأي ܡܢ ܕܐܝ، رأي ܡܢ ܕܐܝ، خبرة ܡܢ ܕܐܝ، ܬܢܝܬܐ ܡܢ ܕܐܝ، ܟܦܠܚܚ. ܝܥܢܝ ܐܢܐ من ضمن ܫܘܠܢ̈ܐ ܕܟܡ ܥܒܕܢ، ܘܐܢܐ معاون مدير عام ܗܘܐ، مسجل ܠܢ دروس، ܣܢܩ ܠܢ ܚܕ مسجل دروس ܓܘ فضائية التربوية العراقية. ܠܝܬ ܗܘܐ ܠܢ مدرسين ܠܐ ܩܒܠ ܠܗ، ܟܝܕܬ دكتورة ܚܩܬܐ ܝܠܗ، ܐܚܢܝ بعظمية ܝܘܚ، مسجل ܠܝ دروس صف أول ابتدائي، ثاني ابتدائي، ثالث ابتدائي. محضرخ ܗܘܐ ܠܗ دروس، ܘܙܘܠ، ܝܥܢܝ، ܐܝܬ ܗܘܐ ܠܝ مشرف ܐܠܝ، ܐܝܬ ܗܘܐ ܠܢ جماعة التلفزيون. ܐܢܝ ܡܢ وزارة التربية ܗܘܝ ܗܘܐ؟ نعم، نعم، نعم. زين. ܒܐܠܗ ܡܢܢ أرشفة إلكترونية. كتب من وقت المؤسس ܠܢ إلى حد هذا الدقيقة. ܫܟܠ ܠܢ ܐܝܬܠܘܟܘܢ فريق، ܗܕܟ قسم؟ ܐܝ نعم. ܫܟܠ ܠܢ فريق عمل ܡܢ مبرمجين، وطبعا بالتوجيه، ܙܘܠܐ الوزارة ܡܒܩܪܝ ܗܘܐ، ܟܡܠ ܠܢ. ܝܥܢܝ ܡܣܓܪ ܥܒܕ ܠܢ أرشفة الكتب الصادرة والواردة من 2012 ܕܦܝܫܠܗ مديرية عامة ولحد الدقيقة، وما زال ܘܠܐ ܦܠܚܐ ܓܘܗ. ܝܥܢܝ ܐܝ ܚܕ ܡܢܕܝ ܪܒܐ ܝܠܗ أرشفة إلكترونية، ܟܕ كتاب ܕܪܐ ܠܗ، ܡܐܪܫܦܝ ܠܗ، ܕܪܐ رقم وتاريخ. ܝܥܢܝ ܠܐ ܝܠܗ سهلة، ܒܣ ܐܡܝ، ܝܥܢܝ ܡܨܘܪ ܕܝܐ الساعة 7 ܕܝܪܢ ܠܒܝܬܐ. ܕܝܐ ܡܛܠܒ ܠܗ ܫܘܠܐ ܡܢܢ ܦܠܚܚ جمعة وسبت. ܘܦܠܚ ܠܗ جمعة وسبت. أكيد، ܐܚܢܝ ܕܐܢܝ صعوبات ܝܘܚ ܡܪܐ ܠܗ ܕܝ ܚܙܝ ܠܗ، وخاصة ܫܒܘܩ ܐܡܪܚ ܢܫ̈ܐ ܐܕܝܘܡ ܝܘܡܐ. بالضبط، بالضبط. ܝܥܢܝ ܐܢܐ ܕܡܢܚ ܕܝܐ ܒܐܠܗ من المدير العام استمارة تقييم. ܐܬ استمارة تقييم مطلوبة خلال، ܟܡܐ ܐܬܐ ܠܗ خميس، ܟܡ ܒܐ ܠܗ أحد. ܦܝܫ ܠܢ ܦܠܚܐ من خميس هل الساعة 7. ܝܥܢܝ ܐܘܦ ܝܘܡܢ̈ܐ ܕܡܢܝܚܬܐ ܟܐ ܫܩܠܝܬܘܢ ܠܗ جمعة وسبت. ܦܠܚ ܠܢ فريق. ܝܒܐ ܐܢܐ ܥܡܘܟܘܢ ܝܘܢ، ܒܙܠܢ. ܟܡ ܫܓܥ موظف، ܟܡ ܫܓܥ ܐܝܡܢ ܕܚܙ ܐܕܝ العفو ܠܐ ܟܡ ܒܘܫ ܪܒܐ ܡܢܗ، ܒܣ ܐܝܡܢ ܕܗܘ الريشة أكيد، بالضبط. ܝܥܢܝ. إنه هو المقدم نفسه، أوكي. ܙܝܠ ܠܢ ܘܡܟܡܠ ܠܢ ܘܢܘܒܠ ܠܢ ܘܡܢܘܩܫ ܠܢ ܒوزارة وعلى أتم الأصول. ܪܒܐ ܨܦܝܝ. أكيد. ܝܥܢܝ ܐܕܝܘܡ ܝܘܡܐ، ܫܒܘܩ ܐܡܪܚ ܗܠ ܗܕܝܐ ܘܟܠܗ ܗܘ ܦܘܠܚܢܐ ܩܫܝܐ ܕܩܡ ܦܠܚܝܬܘܢ ܠܗ ܓܘ مديرية أكيد، ܡܘܕܝ ܫܒܘܩ ܐܡܪܚ محطة ܕܚܙܝܐ ܠܗ ܝܠܗ ܡܐܟ ܚܕ نقطة تحول بالنسبة ܩܐܠܘܟܘܢ؟ نقطة تحول إنه ܡܢ ܕܘܟܘ قسم ܓܘ دراسة السريانية عبارة عن موظف عادي. ܝܬܒܚ ܗܘܐ ܡܬܪܓܡܚ ܗܘܐ، ܡܐܠܦܚ ܗܘܐ، ܥܒܕܚ ܗܘܐ إلى مسؤول شعبة. ܝܥܢܝ مسؤول شعبة وخاصة إدارة، ܝܥܢܝ كل المسؤولية ܐܠܗ ܝܠܗ. صح، ܐܝܬ مدير عام، ܐܝܬ معاون مدير عام، ܒܣ المسؤولية ܒܘܫ ܪܒܬܐ ܐܠܗ ܩܐܝ، لأن ܗܘ ܟܐ ܝܙܠ ܟܡ ܒܩܪ، طابع كتاب، ܟܐ ܝܙܠ باقي التفاصيل. ܗܕܘܠܐ ܒܪܐ ܠܗ تحول ܓܒܝ. ܝܥܢܝ ܡܢ ܦܝܫ ܠܝ مسؤول شعبة الإدارة والمتابعة، ܦܝܫ ܠܝ ܒܠܐ ܠܝ طموح. ܝܥܢܝ ܐܢܐ للأبد ܠܐ ܐܝܬ ܗܘܐ ܠܝ طموح، ܦܕ ܝܘܡ لم تخمل لي إنه ܬܘܢ معاون مدير عام. ܒܣ ܡܢ ܕܦܝܫ ܠܝ مسؤول إدارة، ܦܝܫ حفزت على نفسي إنه ܡܟܡܠܐ. ܝܥܢܝ ܡܨܚ ܐܡܪܚ ܐܕܝܘܡ ܝܘܡܐ ܪܒܝܬܐ ܐܢ ܒܢܝ ܠܗ ܓܢܗ، ܢܝܚܐ ܒܢܝܚܐ، ܝܥܢܝ ܫܒܘܩ ܐܡܪܚ بتدرج، ܘܐܘܐ ܡܢܕܝ ܝܠܗ ܒܘܫ ܕܘܙ ܩܐ ܒܪܢܫܐ، ܩܕ ܗܘܐ، ܝܥܢܝ، ܥܒܕ ܚܕ ܡܢܕܝ ܩܐ ܓܢܗ، إنه ܡܫܪܐ بتدرج، ܢܝܚܐ ܒܢܝܚܐ، ܝܥܢܝ ܠܐ ܚܕ ܓܗܐ ܘܪܣܢ، ܝܥܢܝ ܦܠܛ ܚܕ ܫܘܦܐ ܓܘܪܐ، ܫܒܘܩ ܐܡܪܚ ܒܠܟܐ ܕܠܐ ܝܠܗ مستحق ܩܐ ܕܗܘ ܫܘܦܐ ܕܝܗ. ܒܣ ܐܕܝܘܡ ܝܘܡܐ ܐܬܝ ܪܒܝܬܐ ܝܘܬ مستحقة ܕܡܛܝ ܠܟܝ ܠܕܗܘ ܫܘܦܐ ܕܝܟܝ، ܣܒܒ ܠܕܗܘ تدرج ܘܐܢܐ تحديات ܕܩܡ ܚܙܝܬ ܠܗ أكيد. أكيد، أكيد ܐܝܬܢ تحديات، وأكيد ܐܝܬ منافسات، وأكيد ܐܝܬܢ عراقيل، ܒܣ ܝܥܢܝ ܐܢܫܐ ܗܕܝ ܗܕܝ وبعقل، ܡܦܠܚ عقله، حكمة ܕܝܗ، أكيد ܡܛ، ܝܥܢܝ بحاصل على رضا الأطراف ܕܐܟܝ ܟܐ ܟܠܗ. زين؟ فبهدك ܐܝܬ ܐܢܫܐ ܕܝܣܩ ܗܕܝ ܗܕܝ. ܝܥܢܝ ܟܐ ܐܡܪܝ إنه صعود السطح درجات ܝܠܗ. ܝܥܢܝ ܠܐ ܟܐ ܡܛܚ رأسا للأعلى ܒܚܕ درج، لا، أكيد. ܢܝܚܐ ܢܝܚܐ، ܣܩ ܠܝ ܗܕܝ ܗܕܝ، الحمد لله والشكر. ܘܦܠܚ ܠܟ ܠܓܢܟ، أكيد، أكيد. ܘܠܐ ܒܣ ܕܓܢܟ ܝܘܬ حقوق فائدة، ܫܒܘܩ ܐܡܪܚ ܩܐ، ܝܥܢܝ ܫܘܠܐ ܓܘܪܐ، مسؤولية ܝܠܗ ܓܘܪܬܐ. ܐܚܢܝ ܕܐܕܝܘܡ ܝܘܡܐ ܗܡܙܘܡܐ ܒܣ ܕܠܫܢܐ، ܝܠܗ ܡܢ ܠܫܢ̈ܐ ܒܘܫ ܥܬܝܩܐ ܓܘ ܕܘܢܝܐ. أكيد. ܝܥܢܝ مسؤولية ܕܝܢ ܐܕܝܘܡ ܝܘܡܐ ܐܚܢܝ ܟܠܢ ܐܝܟ ܒܢܘܢ̈ܐ ܕܐܗܐ ܠܫܢܐ ܘܗܡܙܡܢ̈ܐ ܒܕܐܘܐ ܠܫܢܐ، مسؤولية ܕܝܢ ܝܠܗ ܓܘܪܬܐ. أكيد. ܡܡܛܝܚ ܠܗ ܠܫܢܐ ܕܝܢ ܩܐ ܟܠܗ ܬܒܝܠ. ܘܐܟܐ ܒܥܝܚ ܗܡܙܡܚ ܒܣ ܕܐܘܐ ܡܢܕܝ ܪܒܝܬܐ ܐܢ، ܝܥܢܝ ܕܐܟܝ ܬܚܙܝܐ ܝܠܗ ܦܘܠܚܢܐ ܠܐܟܐ ܓܘ ܐܬܪܐ ܕܝܢ ܩܐ ܚܕܡܬܐ ܕܠܫܢܐ ܣܘܪܝܝܐ ܘܡܡܛܝܬܐ ܕܝܗ ܩܐ ܐܢܫ̈ܐ؟ ܘܠܐ ܒܣ ܩܐ ܣܘܪ̈ܝܐ، ܝܥܢܝ ܐܚܢܝ ܗܡܙܘܡܐ ܝܘܚ ܩܡ ܚܕܟܡܐ، ܠܐ ܒܣ ܩܐ ܣܘܪ̈ܝܐ، ܩܐ ܐܚܘܢܘ̈ܬܢ ܐܚܪ̈ܢܐ ܕܝܠܗ ܒܚܝܐ ܡܢܢ ܓܘ ܕܗܘ ܐܬܪܐ، ܡܫܠܡܢ̈ܐ ܘܐܦ ܩܐ ܢܘܟܪ̈ܝܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܝܥܢܝ ܥܕܘܠ ܐܢܐ ܐܝܬ ܠܝ ܚܕ طموح، وإن شاء الله، ܝܥܢܝ ܗܡ ܠܗ ܗܘܝܢ موجود ܓܘ مديرية إنه يتحقق هذا الطموح، إنه ܠܫܢܐ ܣܘܪܝܝܐ ܕܡܩܪܒ ܟܠ مدارس. ܝܥܢܝ ܐܚܢܝ ܬܡ ܒܣ مدارس مشمولة ܩܪܚ ܠܗ بتدريس مادتي اللغة السريانية والتربية الدينية المسيحية. لا، أنا أتمنى يعني وأطمح إنه ܟܠ ܐܢܫ ܩܪܐ ܠܗ. ܝܥܢܝ ܐܝ لغة ܠܐ ܝܠܗ صعبة كبيرة، بس مجرد إنه ܝܠܦܬ شكل الحرف، ܝܠܦܬ ܬܢܝܬܐ، ܝܠܦܬ حركات ܕܝܗ، وسهلة ܝܠܗ. ܘܐܝܬܢ ܐܚܢܝ ܕܐ ܐܝܬܢ سيديات ܘܚܘܝܕܐ، ܟܡܐ ܩܪܝܬ ܐܢܝ أطفال، ܬܐ ܒܒܘܬܝܗܝ مثلا ܕܐܟܝ ܝܕܥܝ ܣܘܪܬ، ܟܡܝ ܠܗ ܬܐ ܕܝܠܦܝ. ܝܥܢܝ حتى ܐܢܝ ܕܠܐ ܝܕܥܝ ܡܐ ܚܙܝ ܠܗ ܘܡܨܝ ܝܠܦܝ ܠܗ ܘܡܠܦܝ ܠܗ ܩܐ ܒܢܘܢ̈ܐ. بالضبط، بالضبط. ܝܥܢܝ ܐܝܬ ܓܗܐ مثلا لغة فرنسية، ܐܢܐ ܕܐܗܐ ܒܪܘܢܝ ܐܢ ܩܪܐ لغة فرنسية، ܐܢܐ ܐܢ ܠܐ ܝܕܥܢ، ܠܐ ܒܕ ܡܩܪܝܢ، خاصة ܐܢ ܗܘ ܙܥܘܪܐ ܒܥܘܡܪܐ. فܐܢ ܗܘܝܬ ܡܢܕܝ ܫܡܢ، ܐܚܢܝ ܐܢ سيديات ܕܚܘܝܕܐ، ܗܕܟ ܝܠܗ. ܝܥܢܝ ܒܝܬ ܘܢ ܫܡܢ سرياني. ܝܥܢܝ ܐܢ ܐܚܬܘܢ ܡܣܓܠܐ ܓܘ مديرية؟ ܓܘ مديرية، ܐܝ نعم، ܐܝ نعم، ܓܘ مديرية ܚܘܝܕܐ. ܩܝܕܐ ܟܡܪܢܚ، ܝܥܢܝ ܠܐ ܒܕ ܐܡܪܢ ܚܕ ܫܘܠܐ إنه ܐܢܐ ܢܦܠܚܬܐ. تعاون وفريق العمل يحقق الإنجاز. زين؟ فبهدك ܐܝܒܢ ܡܡܛܚ ܠܗ رسالتنا ܬܐ ܟܠ ܐܢܫ. ܡܘܕܝ ܓܪܓ ܦܠܚܚ ܐܘ ܥܒܕܚ ܠܗ ܒܘܫ ܙܘܕܐ ܩܕ ܡܡܛܚ ܠܗ ܠܫܢܐ ܕܝܢ ܩܐ ܟܠܗ ܕܘܢܝܐ؟ ܝܥܢܝ ܐܝܬ ܪܒܐ مهتمين ܒܗܘ ܠܫܢܐ وخاصة ܢܘܟܪ̈ܝܐ. ܟܠܫ، ܝܥܢܝ ܗܠ ܕܐܗܐ، ܝܥܢܝ ܟܐ ܐܬܝܐ ܒܒܠܝ غذاء ألمانية ܗܘܐ. ܘܚܘ بعد ܓܘ دراسة الكردية مديرية عامة. ܐܬܐ ܠܗ ألمانية ܓܒ الأستاذ عمانويل، ܘܗܘ بدراسة سرياني. ܐܝܬ ܟܐ ܒܬ ܫܩܠܐ ماجستير لغة سريانية. ܐܝ ألمانية الأصل. ܝܥܢܝ ܠܐ ܝܠܗ عربية أو عراقية. ܝܥܢܝ ܐܝܬܢ ܐܢ ܕܝܠܗ ܒܪܝܐ مهتمين ܓܘ لغة سريانية، بينما ܐܟܐ ܚܙܝܬ، ܝܥܢܝ ܠܐ ܐܘܒܠܝ. ܝܒܐ ܐܝ لغة ܕܝܡܢ ܝܠܗ ܐܝ. ܝܥܢܝ ܐܝ لغة الأصلية ܝܠܗ. ܒܡܪܝ صعبة ܝܠܗ، ܒܡܪܝ ما مستفيدة منه، ܡܝ ܝܠܗ فائدة منه، ܘܩܪܐ ܠܢ وبعدين. المشكلة ܡܝ ܝܠܗ؟ المشكلة إنه جامعات ܕܝܢ ܟܠܗ ܐܡ إنجليزي ܝܠܗ ܐܘ عربي ܝܠܗ. فاللغة السريانية ܦܝܫܐ محصورة على بس المسيحيين ܕܩܪܝ اللغة السريانية ودين مسيحي. بس ܐܢ ܪܘܐ ܠܗ ܒܘܫ كبيرة، ܦܝܫ ܠܗ ܟܠ مدارس ܒܩܪܝܐ، ܕܐ ܐܝܬܢ اللغة الكردية، صف رابع وخامس إعدادي، الكل ܩܪܐ ܠܗ، ܡܫܠܡܢܐ ܗܘ، ܣܘܪܝܐ ܗܘ، عربي ܗܘ، كردي ܗܘ، ܩܪܐ ܠܗ. زين، ܩܐ ܠܐ ܝܗܘܐ ܚܠܢ ܡܚܠܐ ܝܐ ܡܚܢܝ. ܪܒܐ ܕܘܙ. زين؟ ܝܥܢܝ أتصور ܠܐ ܝܠܗ ܡܢܕܝ غريب ܐܘ ܡܢܕܝ عجيب ܠܓܒܪܐ. ܝܥܢܝ ܛܡܚܚ ܕܥܒܕܚ ܐܬ ܡܢܕܝ. إن شاء الله فرد يوم يرى النور ܕܐܟܝ ܐܡܪܝ. ܒܚܝܪܐ ܕܐܠܗܐ. ܝܥܢܝ ܚܙܝܐ ܝܬܘܢ ܐܕܝܘܡ ܝܘܡܐ ܐܦ مناهج، ܝܥܢܝ ܒܠܫܢܐ ܣܘܪܝܝܐ ܕܝܬܘܢ ܦܠܚܐ ܐܠܗ ܘܦܠܚ ܠܘܟܘܢ ܐܠܗ ܒܘܫ ܙܘܕܐ أكيد، ܝܥܢܝ ܡܢ ܡܫܘܪܐ ܠܘܟܘܢ ܗܠ ܐܕܝܘܡ ܝܘܡܐ. أكيد. تطوير ܕܐܢܝ مناهج، ܕܐܟܝ ܟܐ ܦܠܚܝܬܘܢ ܒܝܗ، ܕܐܟܝ ܟܐ ܡܐܠܦܝܬܘܢ ܠܗ؟ ܐܚܢܝ ܕܐܗܐ ܝܘܚ ܡܐܠܦܐ ܡܢ صف أول ابتدائي ܗܠ ثالث ابتدائي، ܝܥܢܝ ܕܐܗܐ مدارس ܕܩܪܝ سرياني ودين مسيحي، ܓܘ مركزي ܩܪܝ ܠܗ، ܩܪܝ ܟܬܒ̈ܢ ܕܝܚ ܡܐܠܦܝ ܐܚܢܝ. متوسطة، أول، ثاني، ثالث، ܗܡ ܝܘܚ خليص تأليف ܕܝܗ. ܒܣ ܠܐ انطباع ܠܝܬ، موازنة ܠܝܬ، فܗܘ ܟܠܝܐ. ܒܣ ܝܘܚ ܥܒܝܕܐ ملازم، ܐܢ ملازم ܩܪܝ ܓܘܝܗܝ. ما عدا ܐܝ إنه ܡܫܘܪܐ ܠܢ المناهج الابتدائية ܕܝܚ ܥܒܝܕܐ، ܝܥܢܝ صف أول ابتدائي، ثاني ابتدائي، ثالث ابتدائي، التنقيح ܕܝܗܝ. أكيد ܡܘܠܦ ܠܗ مؤلف كتاب، ܐܠܐ ܒܚܕ غلط ܡܢܕܝ ܐܘ ܚܕ ܡܢܕܝ يجوز صعب ܝܠܗ، ܝܥܢܝ ܕܐܗܐ ܐܝܒܢ ܕܐܡܪܚ ܝܘܚ ܒܝܕܐ مناهج تواكب تطور العصر. زين؟ فيجوز ܝܘܚ ܒܝܕܐ تنقيح ܕܝܗܝ. مع هذا ܝܘܚ ܒܝܕܐ دليل معلم. دليل معلم يساعد المعلم ܕܐܟܝ ܡܡܛܐ مادة ܬܐ ܐܬ تلميذ. ܝܥܢܝ آلية ܕܐܝܬ معلمين، ܝܥܢܝ ܐܚܢܝ ܠܐ ܝܘܚ، ܥܕܘܠܐ ܠܐ ܝܘܚ ܡܫܪܝܐ ܒܥܒܕܐ دليل معلم، ܒܣ معلمين ܕܝܢ ܛܠܒ ܠܗ. ܦܡܫܘܪܐ ܠܗ لجان، طبعا اللجان ܟܐ مؤلفة من موظفي المديرية. أكيد. ܐܝܬܢ خبراء، ܐܝܬܢ خارج العراق، ܐܝܬܢ بشمال، باتفاق، وخاصة ܕܐܗܐ ܐܝܬܢ تواصل، شبكة تواصل، انترنت وما انترنت، ܝܥܢܝ بعقدܚ اجتماع، ܐܢ ܗܘܚ ܐܚܢܝ ܐܟܐ، ܐܢܝ ܬܡܐ، ܒܥܒܕܚ اتصال اجتماع. ܘܦܠܚ ܠܘܟܘܢ ܠܕܐܘܐ ܡܢܕܝ دليل المعلم، ܩܡ ܥܒܕܝ دليل المعلم، ܐܝܢ ܥܒܕ ܠܢ دليل المعلم. ܡܘܕܝ ܗܘ متضمن ܒܘܫ ܙܘܕܐ ܫܘ ܐܡܪ؟ ܝܥܢܝ مثلا منهاج صف أول ابتدائي، ܡܐ ܐܝܒܗ، ܥܒܕ ܠܢ دليل ܐܠܗ. ܝܥܢܝ المعلم مثلا ܐܝܬܢ حرف الواو، ܕܐܟܝ ܡܘܠܦ ܠܗ تلميذ، ܐܝ تلميذ ܙܥܘܪܐ ܝܠܗ، ܐܢ ܕܡܬ واو ܘܟܬܒܬ ܒܡܬ 5 بالعربي، بالرياضيات 5 تقريبا نفسه ܝܠܗ. بينما ܐܢ ܐܬ معلم ܕܡܘܠܦ ܠܗ ܕܐܟܝ، ܝܥܢܝ ܕܐܟܝ ܪܣܡ ܠܗ، ܕܐܟܝ ܟܬܒ ܠܗ، ܐܝܡܐ ܡܢܕܝ مشابه ܛܠܗ ܝܠܗ. لأن تلميذ صف أول ابتدائي، ܝܥܢܝ صح ܟܐ ܚܙܐ ܠܗ روضة وتمهيدي، ܒܣ ܟܐ ܗܘܐ خام. ܡܢܕܝ ܕܝܗܒܬܗ ܝܠܗ، ܕܝܗܒܬܗ ܝܠܗ ܥܕܘܠܐ، ܦܝܫܐ ܗܐ ܗܝ. ܦܝܫܐ إلى أبد الآبدين، ومعلمة ܐܡܝܪܐ ܗܐ ܗܝ بعد. بالضبط. ܝܥܢܝ ܐܘܐ دليل ܫܘ ܐܡܪܚ ܝܠܗ ܡܐܟ ܡܦܫܛܬܐ، ܡܡܛܝܬܐ ܕمعلومة ܩܐ طالب ܐܘ ܡܡܛܝܬܐ ܕܐܟܝ ܟܬܒ ܠܗ، خاصة ܕܐܟܝ ܡܘܬܚܪܚ ܩܐ ابتدائية ܘܐܢܝ ܝܠ̈ܐ ܙܥܘܪ̈ܐ، ܠܐ ܝܠܗ، ܝܥܢܝ ܩܕܡ ܥܕܢܐ ܚܙܝܐ ܐܘ ܩܪܝܐ ܠܗ ܐܘ حرف. ܡܘܬܚܪܚ ܗܡ ܝܢܐ رياض الأطفال، ܝܥܢܝ ܐܦ ܐܘ ܡܢܕܝ ܒܠܟܐ ܠܐ ܝܠܗ ܡܛܝܐ ܐܠܗ إنه ܩܪܝ ܚܕܟܡܐ من حروف ܕܠܫܢܐ ܣܘܪܝܝܐ. ܝܥܢܝ ܥܕܘܠܐ ܐܚܢܝ ܥܒܕ ܠܢ ܕܐܗܐ كراس ܙܥܘܪܐ، ܬܕܡܕܪܙܝ روضة. ܝܥܢܝ إن شاء الله ܓܘ 2026 بكامل ܐܚܢܝ ܒܥܐ ܠܢ ܕܥܒܕܚ منهاج بصراحة، ܒܣ ܣܩܨܐ ܝܠܗ عراقيل بحكم إنه رياض الأطفال ܕܝܢ ܩܨܪܐ ܝܠܗ، ܝܥܢܝ ܠܐ ܝܠܗ إعدادية كبيرة. ܓܘ ܒܓܕܕ ܒܣ ܠܐ؟ ܠܐ، ܠܐ، ܐܚܢܝ ܐܝܬܢ ܓܘ ܢܝܢܘܐ ܘܒܓܕܕ ܘܟܪܟܘܟ ܘܒܨܪܐ. الثقل الأكبر ܓܘ ܢܝܢܘܐ ܝܠܗ. ܝܥܢܝ ܐܢܝ ܬܡܐ ܒܘܫ كبيرة ܝܠܗ مدارس، كرياض أطفال، حتى كوادر تدريسية، كأقسام، ܝܥܢܝ ثلاث أقسام ܐܝܬܢ ܓܘ ܢܝܢܘܐ. بينما ܐܟܐ ܚܕ قسم ܝܠܗ، ܒܨܪܐ ܚܕ قسم ܝܠܗ، ܟܪܟܘܟ ܚܕ قسم ܝܠܗ. ܒܣ ܐܝܬ مدارس، ܕܐܗܐ ܓܘ ܟܪܟܘܟ ܐܝܬ أربع مدارس ܡܩܪܝܐ سرياني كله، كل مناهج. زين. فرياض الأطفال، ܝܥܢܝ، ܫܘܪܐ ܠܢ ܒܥܒܕܐ كراس كمرحلة ابتدائية، ܟܠ ܝܥܢܝ. ܐܬܘܬ̈ܐ ܠܐ، ܝܥܢܝ ܚܕܟܡܐ. ܠܐ، ܠܐ، ܟܠ ܐܬܘܬ̈ܐ. ويمكن ܗܡ ܒܥܒܕܚ ܠܗ شرقي وغربي. ܝܥܢܝ ܟܠ ܐܝܬܢ خاصة ܓܘ شمال، ܐܝܬ ܟܐ ܡܩܪܝ غربي، ܐܝܬ ܟܐ ܡܩܪܝ شرقي. ܦܡܝܕܢ ܒطفل ܠܐ ܩܪܐ شرقي مثلا ܟܐ ܝܕܥ غربي، أو ܟܐ ܝܕܥ غربي ܠܐ ܟܐ ܝܕܥ شرقي. ܦܢܪܘܫ ܝܥܢܝ ܫܒܘܩ ܠܘܟܘܢ ܗܘܐ تركيز ܠܬܪܘܝ، نعم. ܣܪܛܐ ܐܘ خطوط. ܝܥܢܝ ܐܝܬ حتى ܕܐܗܐ مناهج ܕܝܢ، ܐܝܬ ܐܝܒܗ سرياني شرقي، ܐܝܒܗ سرياني غربي. ܐܝ صفحة ܘܐܝ صفحة. ܝܥܢܝ حتى ܕܐܓܐ ܓܘ مناهج، مدير عام مناهج، ܟܡ ܒܩܪܝ ܗܘܐ ܠܢ، ܙܝܠ ܗܘܐ ܠܢ ܐܢܐ ܘأستاذ منهل، ܐܡܪ شنو هذا؟ نفس الصورة، ܘܠܐ ܒܚܙܝܐ نفس الصورة ܝܠܗ. نفس الديزاين ܕموضوع، ܒܣ ܐܗܐ شكل ܐܡܚ ܐܝ خطوط ܝܠܗ. هذا خط شرقي، هذا خط غربي. ܐܡܪ ܝܥܢܝ هذا نفس الدرس، ܐܡܚ ܛܠܗ. نفس الدرس، ܒܣ اختلاف ܐܝܬܢ ܓܘ ܙܘܥܐ، ܐܡܪ زين ܩܐܝ ܐܡܪ ܛܠܗ، ܐܟܘ ܡܢ ܝܩܪܐ خط شرقي، ܐܟܘ ܡܢ ܝܩܪܐ خط غربي، فلهذا مقتنع ܝܠܗ بالموضوع. أكيد، ܝܥܢܝ ܪܒܐ ܨܦܝܝ ܝܠܗ ܐܘ ܫܘܠܐ ܕܝܘܟܘܢ، وأكيد، ܝܥܢܝ ܗܘܐ ܒܘܪܟܐ ܐܘ ܫܘܠܐ ܕܝܘܟܘܢ ܒܚܝܠܐ ܕܡܪܝܐ ܐܠܗܐ، أكيد، ܘܐܦ ܐܚܬܘܢ ܝܬܘܢ، ܝܥܢܝ ܡܡܛܝܢ̈ܐ ܕܐܘܐ ܫܘܠܐ. الحمد لله والشكر. ܝܥܢܝ ܒܚܝܠܐ ܕܐܠܗܐ ܗܘܝܬܘܢ ܒܘܫ ܡܬܩܕܡܢ̈ܐ، ܗܘܐ ܠܘܟܘܢ ܒܘܫ تقدم ܓܘ ܕܐܘܐ ܦܘܠܚܢܐ، وأكيد ܡܐܟ ܕܡܬܚܪܝ ܡܫܬܐܠܢܘܬܐ ܝܠܗ ܓܘܪܬܐ ܐܠܢ ܘܐܠܘܟܘܢ. أكيد. ܘܟܠ ܚܕ ܝܠܗ ܒܦܠܚܐ ܬܐ ܕܐܘܐ ܠܫܢܐ ܩܕ ܡܡܛܝ ܠܗ ܩܐ ܕܘܢܝܐ. أكيد ܪܒܝܬܐ ܐܢ ܐܚܢܝ ܒܘܫ ܙܘܕܐ ܒܬ ܗܡܙܡܚ ܒܣ ܫܘܠܐ ܕܝܘܟ، ܦܘܠܚܢܐ ܕܝܘܟ، ܐܝܢܐ ܫܩܠܚ ܐܘܐ ܦܪܘܫܐ ܘܐܘܐ فاصل، ܕܥܪܚ ܡܢܟ ܚܕܐ ܓܗܐ ܐܚܪܬܐ. ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ ܩܕ ܡܬܡܡܚ ܐܗܐ ܣܘܕܐ ܕܝܢ أكيد ܥܡ ܪܒܝܬܐ ܐܢ ܐܢܕܪܐܘܣ ܟܘܠܓ، ܘܗܡܙܡܚ ܒܘܫ ܙܘܕܐ ܒܣ ܕܦܘܠܚܢܐ ܕܝܗ أكيد. ܒܫܝܢܐ ܒܝܟܝ ܚܕܐ ܓܗܐ ܐܚܪܬܐ ܪܒܝܬܐ ܐܢ. ܒܫܝܢܐ ܒܝܟܝ ܪܒܝܬܐ ܡܪܝܡ. ܒܣܡܬܐ. ܪܒܝܬܐ، ܐܚܢܝ ܝܘܚ ܗܡܙܘܡܐ ܒܣ ܕ، ܝܥܢܝ ܡܦܠܚܬܐ ܕܠܫܢܐ ܣܘܪܝܝܐ وخاصة ܓܘ رياض الأطفال ܘܡܛܘܪܢܬܐ ܕܝܗ ܒܘܫ ܙܘܕܐ. ܒܬܪ ܗܕܟ ܦܠܚ ܠܘܟܘܢ ܫܘܠܐ ܒܘܫ ܓܘܪܐ، ܒܘܫ ܩܫܝܐ ܫܒܘܩ ܐܡܪܚ ܘܒܘܫ ܫܦܝܪܐ. ܐܘܢ ܕܝܠܗ تأليف قواميس. بالضبط. ܝܥܢܝ ܐܘ ܚܕ ܡܢܕܝ ܝܠܗ ܪܒܐ ܫܘܠܐ ܫܦܝܪܐ أكيد. ܝܥܢܝ ܗܡܙܡ ܠܢ ܚܕܟܡܐ ܒܣ ܕܐܘ ܫܘܠܐ، ܒܣ ܕܡܛܘܪܢ، تطوير ܕܐܢܝ مناهج، تأليف قواميس، ܟܠ ܐܢܝ ܦܘܠܚܢ̈ܐ. ܝܥܢܝ ܙܐ أي منهاج ܟܐ ܒܥܐ ܠܗ قاموس. ܝܥܢܝ ܐܚܢܝ ܥܒܕ ܠܢ ܬܪܝ قواميس، ܚܕ مفتاح ܕܝܗ عربي ܗܘܐ، عربي سرياني إنجليزي، ܘܐܝܬ ܐܚܪܢܐ ܐܕܝܐ ܟܐ ܡܘܕܚ ܠܗ ܕܐܗܐ مفتاح ܕܝܗ سرياني. ما طول ܐܝܬܢ مناهج سريانية، ܘܐܝܬܢ مثلا ܠܐ ܒܣ ܐܟܐ، ܐܝܬܢ ܒܪܝܐ، ܐܝܬܢ ܓܘ شمال طلاب ܝܠܗ، ܐܝܬܢ معلمين، يجوز ܠܐ ܟܐ ܝܕܥܝ ܬܢܝܬܐ ܡܝܠܗ ܓܘ سرياني، ܟܐ ܝܕܥܝ ܠܗ ܡܦܠܛ ܠܗ ܓܘ قاموس. ܝܥܢܝ ܦܐܫ ܫܘܠܐ ܒܘܫ ܚܠ ܒܛܒܚܢܐ. ܝܥܢܝ حلقات متواصلة ܝܠܗ. منهاج محتاج قاموس. ܐܝܬ قاموس طبعا أكيد ܟܐ ܒܥܐ ܠܗ ܫܘܠܐ، ܘܟܐ ܒܥܐ ܠܗ ܫܢ̈ܐ ܫܘܠܐ، ܝܥܢܝ ܠܐ ܝܠܗ ܚܕ ܝܘܡܐ ܘܬܪܝ ܬܠܬܐ، ܘܠܐ ܒܣ إنه ܬܘ ܘܦܠܚ̈ܐ ܗܘܝ ܠܘܟܘܢ ܒܘܫ ܙܘܕܐ. أكيد، ܝܥܢܝ ܟܐ ܒܥܐ ܠܢ ܦܠܚ ܓܘ لغة عربية، ܟܐ ܒܥܐ ܠܢ ܦܠܚ ܓܘ لغة إنجليزية، ܟܐ ܒܥܐ ܠܢ موافقات. ܝܥܢܝ ܐܢܐ ܕܐܗܐ ܠܐ ܒܝܕ إنه ܒܪܐ ܠܗ ܡܘܚܝ ܕܥܒܕܢ قاموس، لازم ܫܩܠܢ موافقات. ܐܢܐ ܐܝܬܝ وزارة تابعة ܐܠܗ، ܝܥܢܝ لازم ܫܩܠܢ موافقات ܕܝܗܝ، لازم ܫܩܠܢ موافقة وزير، موافقة مناهج، لأن منهاجي قاموس، أي كتاب منهجي لازم ܫܩܠܢ موافقة المدير العام للمناهج، لأن ܐܝ ܝܠܗ مسؤول عن المناهج. فلازم ܟܠܗ ܟܐ ܒܥܐ ܠܗ وقت. زين، المؤلفين لازم ܓܝܢ عند ܟܝܕܐ ܥܕܘܠܐ. ܝܥܢܝ ܐܢ ܓܘ عربي، ܝܥܢܝ ܐܕܝܠܗ ست دكتورة ليلى ܟܝܕܐ سرياني، ܟܝܕܐ عربي. فܐܝ ܦܝܫ ܠܗ حلقة وصل ما بين السرياني والإنجليزي. لأن دكتورة خلود ܠܐ ܟܝܕܐ سرياني، بينما دكتورة ليلى ܐܝܬ ܠܗ معلومات عن السرياني. ܒܣ ܐܝ تخصص ܕܝܗ ܡܘ ܝܠܗ؟ لغة عربية. زين. ولغة سريانية ܕܐܟܝ ܝܥܢܝ ܝܠܗ ܩܪܝܬܐ ܐܠܗ؟ ܗܐ، ܘܠܐ ܩܪܝܬܐ ܐܠܗ ܘܟܡ ܒܩܪܐ. ܝܥܢܝ ܟܐ ܒܥܐ ܠܗ لغة سريانية. ܐܝ ܟܡ صح أني دكتورة باللغة العربية، بس أني حبيت هاي اللغة. ܬܝ دائما ܐܢܫܐ ܐܝܡܢ ܒܪ إبداع ܓܘ ܫܘܠܐ ܕܝܗ، ܓܘ ܒܐ ܗܘ ܫܘܠܐ ܕܝܗ. فܐܝ ܐܝܡܢ ܕܒܥܐ ܠܗ لغة سريانية، ܦܝܫ ܠܗ ܐܝ ܦܠܚܐ. صح، ܟܠܝܐ ܗܘܐ ܒܬܢܝܬܐ ܡܚܒܪܐ ܗܘܐ ܠܢ. ܦܠܢ ܬܢܝܬܐ ܡܝܠܗ، ܡܘ ܐܝܬ ܓܓܐ ܕܪܚ ܠܗ فعل، ܓܓܐ اسم، حسب ما موجودين ܓܘ مناهج. ܝܥܢܝ ܗܡ ܦܝܫ ܠܗ ܠܐ ܒܣ متعلق بالمناهج القاموس، ܦܝܫ ܠܗ ܒܘܫ أوسع. ܩܐܝ، ܝܥܢܝ يجوز ܐܝ ܚܕ ܐܝܬ اهتمام ܓܘ لغة سريانية، ܟܐ ܒܬ ܗܘܐ القاموس، ܟܐ ܒܬ ܬܢܝܬܐ ܒܘܫ كبير ܝܥܢܝ. فܦܝܫ ܠܗ عامل ܒܘܫ كبير ܐܢ قواميس. ܝܥܢܝ ܡܨܐ ܕܐܪ ܐܠܗ حتى ܬܠܝܦ، ܝܥܢܝ بالضبط. ܦܠܛ ܠܗ ܒܠܫܢܐ ܥܪܒܝܐ. بالضبط. ܝܥܢܝ ܦܬܚ ܠܗ ܒܠܫܢܐ ܣܘܪܝܝܐ ܒܠܝܦ ܫܒܘܩ ܐܡܪܚ ܚܕܟܡܐ ܬܢܝܬܐ. ܥܕܠܬܐ ܝܠܗ ܐܘ ܡܢܕܝ ܒܘܫ ܒܗܝܪܐ. ܥܕܠܬܐ ܝܠܗ ܡܚܟܝܬ، ܥܕܠܬܐ ܝܠܗ. ܝܥܢܝ ܟܐ ܒܥܐ مثلا ܫܘܠܐ ܝܠܗ، ܟܐ ܒܥܐ تخصيص وقت، تخصيص المؤلفين، لازم مرتبة وقت ܐܝܡܢ ܟܠܝܗܝ موجودين، ܐܝ ܬܢܝܬܐ صح، ܟܐ ܓܪܓ ܒܪܝܐ، ܝܥܢܝ اختلاف، خلاف ܒܝܢܬܝܗܝ، خاصة صح، ܣܘܪܝܝܐ ܝܠܗ ܠܫܢܐ فدائما عتيرة، ܝܥܢܝ بالضبط. غني ܓܘ ܬܢܝܬܐ ܪܒܐ. بالضبط. فدائما نلتجئ إلى ܒܘܫ ܟܝܕܐ ܒܘܫ كبيرة. ܐܕܝܬ ܒܘܫ اطلاع ܒܬ ܡܢܕܝ، ܟܐ ܪܚܫ ܝܠܗ ܠܐ ديكتاتورية، ܠܐ. ܠܐ، ܒܣ ܝܥܢܝ أكيد ܩܕ ܒܘܫ ܡܡܛܝܬܘ ܚܕ ܡܢܕܝ ܒܘܫ ܕܘܙ. بالضبط، ܡܢܕܝ، وأكيد إنه يجوز ܒܢܦܠ، ܝܥܢܝ أي كتاب، أي ܡܢܕܝ يجوز ܐܝܬ أخطاء. فدائما نحاول إنه نتلافى هاي الأخطاء. زين؟ فهذا خبر، ܝܥܢܝ ܫܘܠܐ ܡܢܝ ܝܠܗ ܐܢܝ ܦܠܚ̈ܐ، ܝܥܢܝ ܟܡܐ ܝܠܗ ܦܠܚ̈ܐ ܠܕܐܘܐ ܫܘܠܐ، ܟܡܐ ܦܠܚ ܠܘܟܘܢ، ܝܥܢܝ ܡܢܝ ܝܗܘܐ ܒܘܫ ܙܘܕܐ مسؤول؟ ܝܥܢܝ ܕܡܢܚ، ܝܥܢܝ كعدد؟ ܝܥܢܝ ܗܐ، ܟܡܐ ܝܗܘܐ ܦܠܚ̈ܐ، ܝܥܢܝ ܕܡܢܚ 11 تخصص ܕܝܗ واحد، أكيد ܝܗܘܐ ܒܠܫܢܐ ܣܘܪܝܝܐ 11 ܟܠܗ. واحد. ܠܐ، ܠܐ ܝܠܗ ܟܠܗ تخصص لغة سريانية. لأن ܐܚܢܝ ܐܢ ܪܚܫܚ لتخصص اللغة السريانية ܓܘ مديرية ܕܝܢ، ثلاثة أربعة ܝܠܗ ܒܣ. زين. ܝܥܢܝ ܐܝ عملية ܡܓܒܝܬܐ ܬܢܝܬܐ ܒܘܫ ܕܘܙ ܡܐܟ ܕܐܡܪܚ. نعم. ܒܘܫ ܙܘܕܐ ܡܢܝ ܗܘܐ مسؤول ܐܠܗ؟ ܝܥܢܝ ܐܝܬܢ مدير قسم ܕܝܢ ܗܘܐ أستاذ رابع عمانويل، ܗܘ ܒܘܫ ܐܝܬ اطلاع ܓܘ لغة سريانية. ܝܥܢܝ ܕܪܝܙܐ ܚܝܠ من البداية، ܝܥܢܝ صح ܗܘ خريج زراعة ܝܠܗ، ܒܣ اهتمام ܕܝܗ ܓܘ سرياني من البداية. ܘܗܘ ܠܐ ܝܠܗ دكتاتوري ܪܥܝ. ܝܥܢܝ أهم شي إنه القائد ܠܐ ܗܘܐ دكتاتوري. أكيد. فمناقشة ܫܩܠ ܗܘܐ ܠܗ برحابة صدر ܝܥܢܝ، فمقتنع ܗܘܐ. ܝܥܢܝ ܐܡܐ ܝܩܢܥܢ ܐܘ ܢܩܢܥ ܕܐܟܝ ܐܡܪܝ ܘܚܫܒܐ. ܘܟܡܐ ܓܪܫ ܠܗ ܡܢܘܟܘܢ ܐܘ ܫܘܠܐ؟ ܝܥܢܝ من 2021 ܐܝ قاموس ܐܚܪܝܐ، ܒ2024 ܚܠܨ ܠܗ. ܡܘ ܝܗܘܐ ܫܡܐ ܕقاموس؟ سراج الكلمات. ܚܝܬܘܢ ܒܣܡܐ ܓܢܘܟܘܢ، ܝܥܢܝ ܫܘܠܐ ܝܠܗ ܪܒܐ ܫܦܝܪܐ أكيد ܩܐ ܡܚܝܬܐ ܕܐܘܐ ܠܫܢܐ ܘܡܠܦܬܐ ܕܝܗ ܕܐܟܝ ܕܡܘܕܟܪܢ ܪܒܝܬܐ ܐܢ، أكيد، ܐܕܝܘܡ ܝܘܡܐ ܐܬܝ ܝܘܬܝ ܡܫܘܬܦܬܐ، ܝܥܢܝ ܒܪܒܐ ܫܘܠܢ̈ܐ ܡܐܟ ܕܡܘܕܟܪܢ ܓܘ ܡܕܒܪܢܘܬܐ. ܐܕܝܘܡ ܝܘܡܐ، ܫܒܘܩ ܐܡܪܚ رسالة ܕܝܟܝ ܘرسالة ܕܐܢܝ ܕܝܢܐ ܦܠܚܐ ܡܢܟܝ ܐܕܝܘܡ ܝܘܡܐ ܝܠܗ ܩܐ ܦܪܣܬܐ ܕܫܠܡܐ ܘܦܪܣܬܐ ܕܡܪܕܘܬܐ ܡܫܝܚܝܬܐ ܒܘܫ ܙܘܕܐ. ܝܥܢܝ ܗܕܘܠܐ، رسالة ܕܝܝ إنه ܕܡܢ، لازم ܕܗܘܐ ܠܐܢܫܐ ثقة ܒܓܢܗ. ولازم ܕܗܘܐ صبر على ܡܢܕܝ ܕواجه ܕܝܗ. ܝܥܢܝ ܠܝܬ ܡܢܕܝ بالسهل. ܘܡܢܕܝ ܐܠܐ ܗܘܐ ܒܥܪܩܠܘܬܐ ܠܐ ناجح. ܠܐ معناته بأنه لازم دائما ܕܗܘܝܬ عراقيل ܩܡ ܫܘܠܢ، ܠܐ. ܒܣ لازم ܕܗܘܐ ܠܝ ثقة ܒܓܢܝ بأنه ܐܢܐ ܐܝܒܝ ܕܥܒܕܢ. زين، ܘܠܐ ܡܢܕܝ ܕܫܩܠܢ بسهولة. ܝܥܢܝ ܐܕܝܘܡ فلاح ܐܝܡܢ ܕܟܐ ܙܪܥ بذرة، ܠܐ ܟܐ ܢܦܩܐ رأسا شجرة، صح؟ أكيد. لازم هم ܠܐ ܒܣ ܗܕܟ، مهتم ܡܢܕܝ ܕܝܢ ܒܝܕܥܐ ܓܘܗ. وما عدا ܐܝ إنه، مثلا ܐܢܐ ܕܐܗܐ ܒܟܬܐ ܝܘܢ، ܐܝܬ ܠܝ مسؤولية، ما عدا مسؤولية ܓܘ ܫܘܠܝ، ܐܝܬ ܠܝ مسؤولية ܒܒܝܬܝ. ܝܥܢܝ ܥܒܕܢ موازنة بين الكفتين. لا وحدة تصعد على الثانية، ܘܗܝܕܝ ܗܝܕܝ ܢܝܚܐ ܢܝܚܐ، ܡܛܚ. ܕܐܝܬ طموح، ܕܐܝܬ إيمان ܒܫܘܠܐ ܕܝܠܗ ܒܝܕܥܗ، ܡܛܚ. ܡܘܕܝ ܝܠܗ رأيك ܐܕܝܘܡ ܝܘܡܐ ܒإنه ܢܫ̈ܐ ܫܩܠܝ ܫܒܘܩ ܐܡܪܚ مناصب قيادية؟ ܩܐ ܠܐ، ܝܥܢܝ، بالعكس، ܐܢ ܗܘ ܕܝܣܩܝ مناصب ܕܝܗܝ باستحقاق ܕܝܗܝ، عاشت ܐܝܕܝܗܝ ܘܥܦܝܐ ܐܠܝܗܝ. ܝܥܢܝ، ܠܝܬ فرق ܒܝܢ ܓܘܪܐ ܘܒܟܬܐ. ܝܥܢܝ، الكل يبنون المجتمع ܕܐܟܝ ܐܡܪܚ. ܘعاشت ܐܝܕܗ ܗܝ ܒܟܬܐ ܕܗܘܐ ܒܗ ܕܡܛܝܐ، ܡܡܛܝܐ رسالة، ܐܝ ܡܗܘܝܡܢܬܐ ܝܠܗ ܓܘܗ، ܘܡܡܛܝܐ ܠܗ ܬܐ غير ܐܢܫ̈ܐ. ܕܚܬ ܗܘܝܐ ܐܝ حلقة وصل ܡܢ ܩܕܡ ܡܢܗ ܡܢ ܒܬܪܗ. ܝܥܢܝ طبعا ܠܐ ܝܠܗ ܒܣ ܐܢܐ ܐܕܝܘܡ ܘܠܐ ܐܝܬ، أكيد ܣܦܪܐ ܐܘ ܡܚܢܐ ܒܬܪ غير أجيال ܕܝܢ ܕܝܠܗ ܒܣܩܐ. ܐܝܡܢ ܕܗܘܚ ܐܚܢܝ ܩܕܡܝ، أكيد ܒܝܠܦܝ ܡܢܢ ܘܒܪܚܫܝ. أكيد. ܐܕܝܘܡ ܝܘܡܐ ܝܥܢܝ ܐܝܬ ܪܒܐ ܩܠܐ مثلا ܐܘ ܪܒܐ ܡܚܟܝܬ̈ܐ ܗܘܝ إنه ܒܠܟܐ إنه ܢܫ̈ܐ ܠܐ ܒܥܝ ܥܒܕܝ تولي بين ܒܝܬܐ، ܝܥܢܝ ܚܕ موازنة بين ܒܝܬܐ وبين ܫܘܠܐ، ܣܒܒ ܐܢܝ ܝܥܢܝ ܫܒܘܩ ܐܡܪܚ، يمكن، ܦܓܪܐ ܕܝܗ ܒܘܫ ܝܠܗ ܙܒܘܢ، ܝܥܢܝ ܐܘܐ ܡܢܕܝ ܠܐ ܝܠܗ ܕܘܙ. ܐܬܝ ܡܘܕܝ ܝܠܗ رأيك ܪܒܝܬܐ؟ ܠܐ، ܐܢܐ ܠܐ ܝܘܢ ܒܕ ܡܚܟܝܬܐ. ܝܥܢܝ ܩܐ ܠܐ ܒܗ. ܫܢܘ ܡܝ الخلل ܓܘܗ، ܝܥܢܝ ܡܝ النقص؟ ܝܥܢܝ ܩܕ ܠܐ ܗܘܝ ܠܗ، ܫܒܘܩ ܐܡܪܚ، ܠܐ ܒܥܐ ܥܒܕܐ مسؤوليات ܕܒܝܬܐ ܡܢ ܫܘܠܐ، ܦܘܠܚܢܐ. ܠܐ ܒܥܐ ܥܒܕܐ موازنة بين ܬܪܘܝ كفتين، ܝܥܢܝ ܫܘܠܐ كفة ܝܠܗ والعائلة كفة ܝܠܗ ܒܝܬܐ. ܠܐ، ܠܐ، ܠܐ ܥܒܕܐ ܒܬ مجال. ܒܣ زين ܕܐܟܝ ܚܟܡܐ ܠܓܢܗ بأنه ܠܐ ܒܥܐ. ܐܢܐ ܐܢ ܕܡܢ ܕܐܗܐ ܠܐ ܒܥܝ ܘܝܬܒܢ ܠܐ ܒܥܝ. ܡܘܚܝ ܒܐܡܪ ܠܐ ܒܥܝ ܩܐ ܗܝܐ. بينما ܐܢ ܕܡܢ ܐܝܒܝ وأكمل ܘܐܝܬܢ، ܝܥܢܝ طفل ܙܥܘܪܐ ܠܐ ܢܦܠ ܠܐ ܟܐ ܪܚܫ. صح؟ ܠܐ ܩܐܡ ܠܐܩܠܬ̈ܐ. فعادي ܝܥܢܝ أكمل المسيرة ܘܒܪܚܫܐ. أكيد. أكيد. ܪܒܝܬܐ، ܐܢ ܐܕܝܘܡ ܝܘܡܐ، مديرية دراسات سريانية، ܦܠܚܐ ܝܠܗ، ܠܐ ܒܣ ܟܐ ܠܫܢܐ ܡܢ ܓܒܐ ܠܫܢܐ ܐܘ ܓܒܐ ܬܪܒܝܬܢܝܐ ܫܒܘܩ ܐܡܪܚ، ܦܠܚܐ ܝܠܗ ܒܘܫ ܙܘܕܐ ܩܐ ܡܥܙܙܬܐ التواصل بين ܡܫܝܚܝ̈ܐ وبين أكيد ܐܚܘܢܘ̈ܬܢ ܫܘܬܦ̈ܐ ܕܝܢ ܡܫܠܡܢ̈ܐ ܓܘ ܐܬܪܐ. ܕܐܟܝ ܒܘܫ ܙܘܕܐ ܦܠܚܐ ܝܬܘܢ ܠܕܐܘܐ ܡܢܕܝ؟ ܝܥܢܝ ܗܕܘܠܐ لازم ܗܘܝ تعاون ܒܝܢܬܢ. ܝܥܢܝ، إنه ܟܐ ܥܒܕܚ ندوات، ܟܐ ܥܒܕܚ لقاءات، زيارات، ܝܥܢܝ ܫܘܠܢ ܟܐ ܡܡܛܚ ܠܗ ܬܐ غيرܢ، ܕܡܗܐ ܬܐ خاطر مستفيد أكبر عدد ممكن. ܝܥܢܝ ܐܢܐ إن أقعقع نفسي بمكان ܠܐ ܟܐ ܒܪܝܢ، صح؟ فأكيد الندوات، اللقاءات التربوية، مهرجانات، مؤتمرات ܕܟܐ ܥܒܕܚ ܠܗ، أكيد ܡܛܝܐ رسالتنا ܬܐ ܟܠ ܐܢܫܐ. ܕܐܟܝ، ܡܘܕܝ ܝܠܗ ܦܘܠܚܢܐ ܕܝܘܟܘܢ ܩܕ ܥܒܕܝܬܘܢ تواصل ܡܢ ܕܐܢܝ ܫܘܬܐܣ̈ܐ ܡܪܕܘܬܢܝ̈ܐ ܐܘ مؤسسات ثقافية ܐܚܪ̈ܢܐ؟ ܝܥܢܝ مثلا ܐܝܡܢ ܕܥܒܕܚ مؤتمر، ܒܕܥܪܚ ܠܗ ܠمؤتمر. ܐܝܡܢ ܕܥܒܕܚ مهرجان، معارض ܟܐ ܥܒܕܚ ܓܘ خط وزخرفة، ندوات ثقافية، مثلا ܥܒܕܚ ܫܘܠܢ̈ܐ مشتركة ܒܝܢܬܢ، ܝܥܢܝ مثلا أبسط ܡܢܕܝ ܐܝܡܢ ܕܥܒܕܢ قاموس سرياني عربي إنجليزي. ܝܥܢܝ ܠܐ ܝܘܢ ܒܫܩܠܗ ܒܣܛܠܝ ܐܢܐ. يجوز ܐܝܬ مهتم ܓܘ عربي، ܟܐ ܝܕܥ ܠܗ ܬܢܝܬܐ ܒعربي، ܒܥܐ ܠܗ ܒسرياني مثلا. ܘܒܝܗܒܠܗ ܫܘܠܐ ܠܐ ܒܣܛܠܝ، ܠܐ ܒܣ ܐܢ ܕܟܐ فاهم ܣܘܪܬ ܬܚܢܗ ܗܡ. زين؟ فܐܝܬ ܐܢ ܡܢܕܝܢ̈ܐ متواصلة ܒܝܢܬܢ ونستقبل. ܝܥܢܝ مثلا ܐܝܬ ܐܝܬܚ مشروع ܟܐ ܦܐܕ ܠܢ ܐܚܢܝ سرياني ܘܦܐܕ ܩܝܠܐ. أوكي. زين؟ ܝܥܢܝ ܐܝܬ ܡܢܕܝܢ̈ܐ ܟܐ ܥܒܕܚ ܠܗ، ܟܐ ܐܙܚ زيارات. ܝܥܢܝ ܥܕܬܐ ܟܐ ܐܙܚ، دوائر ܟܐ ܐܙܚ، ܐܝܬ مجمع علمي مثلا، ܐܝܬ اتحاد أدباء، دائما. ܕܐܟܝ ܚܙܝܬ ܠܗ تواصل ܕܝܗ ܡܢܘܟܘܢ ܐܢܝ مؤسسات ܐܘ ܐܢܝ ܥܕܬ̈ܐ ܐܘ حتى جامعات ܫܒܘܩ ܐܡܪܚ؟ ܝܥܢܝ يرحبون. ܝܥܢܝ ܕܐܗܐ ܐܝܬܢ ܓܘ جامعة بغداد، كلية اللغات، ܐܝܬ اللغة السريانية، ܝܥܢܝ دائما ܟܐ ܐܙܚ ܓܒܐ ܐܢܝ ܟܐ ܐܬܝ ܓܒܢ. ܘܐܝܬܢ ܫܘܠܢ̈ܐ ܒܝܢܬܢ. ܝܥܢܝ بالنسبة ܐܢ ܗܘܬܐ مناهج مثلا نستعين بيهم، ܐܘ ܐܢܝ ܓܪܓ ܒܥܝ مثلا ܡܢ ܓܒܢ. ܐܢܝ ܒܥܝ ܗܘܝ تواصل ܡܢܘܟܘܢ. بالضبط، ܕܐܗܐ يجوز، ܝܥܢܝ ܐܝܒܢ ܕܡܚ بأنه ܕܦܬܚܚ قسم ܓܘ جامعة الموصل. زين، ܝܥܢܝ ܗܡ ܐܝ ܟܒܠ، ܝܥܢܝ ܗܡ نوسع العمل. ܝܥܢܝ ܡܨܚ ܐܡܪܚ مستقبلا ܐܝܬܠܘܟܘܢ إن شاء الله، ܐܝ، إن شاء الله، إن شاء الله، ܐܝ. ܡܘܕܝ أفكار ܕܝܗܒܬ ܠܗ ܐܬܝ ܩܐܠܝܗܝ ܩܕ ܗܝܪܝ ܠܗ ܒܘܫ ܙܘܕܐ، ܗܘܝ ܠܗ تطور، أفكار ܕܝܗܝ ܐܢܝ؟ ܝܥܢܝ ܥܕܘܠܐ، ܝܥܢܝ ܐܢܫܐ لازم ܕܓܐܠ. ܕܠܐ ܟܐ ܗܘܐ محلك سر، ܝܥܢܝ اطلع. ܝܥܢܝ ܐܝܬܢ ܕܐܗܐ مجالات ܕاطلاع كبيرة ܐܝܬܢ، ܘܐܝܒܝ ܕܡܢܩܝܐ ܡܢܕܝ ܕܟܐ ܦܐܕ ܠܝ ܐܢܐ، ܦܐܕ مديرية ܕܝܝ، ܦܐܕ ܠܫܢܝ ܐܢܐ ܣܘܪܝܝܐ، ܘܦܠܚܢ ܓܘܗ. يجوز ܒضيفܢ ܡܢܕܝܢ، يجوز ܒܫܩܠܢ ܡܢܕܝܢ، يجوز، ܝܥܢܝ ܠܐ ܐܝ ܡܢܕܝ ܕܚܙܝܢ ܦܐܕ ܠܝ ܐܢܐ. يجوز ܠܐ ܟܐ ܦܐܕ لغة سريانية، يجوز ܐܝ ܦܐܕ ܠܝ ܒܫܩܠܢ ܓܘܗ. زين، ودائما ܒܚܙܝܢ، ܝܥܢܝ ܠܐ ܒܣ إنه ܕܐܡܪܢ ܐܢܐ ܟܐ ܝܕܥܢ سرياني ܗܐ ܗܝܐ. ܠܐ، لازم ܐܝܬܢ مجالات ܐܚܪܢܐ، ܐܢܫܐ ܐܝܒܬ، ܝܥܢܝ ܦܐܫ ܒܘܫ أوسع مجال ܕܝܗ، ܬܕ ܗܘܐ ܒܝ ܬܕ ܡܛܝܢ ܠغيري، ܘܡܡܛܝܢ رسالتي ܬܐ غيري. ܐܝܬܠܟܝ ܚܕ طموح ܐܚܪܢܐ ܐܬܝ ܟܐܢ ܚܙܝܐ ܝܘܬ ܡܘܕܝ ܝܠܗ طموح ܕܝܟܝ مستقبلا ܒܘܫ ܙܘܕܐ، ܡܘܕܝ ܝܠܗ أمنية ܕܝܟܝ ܒܘܫ ܗܘܐ متطور ܡܢ ܓܒܐ ܕܠܫܢܐ، ܡܢ ܓܒܐ ܕܫܘܠܐ ܕܝܟܝ ܓܘ مديرية؟ ܝܥܢܝ ܐܢܐ ܟܠܫܢܐ، ܝܥܢܝ أتمنى أنه ܕܡܛ ܬܐ ܟܠ ܐܢܫܐ. ܝܥܢܝ ܟܠ ܐܢܫܐ ܕܩܪܐ لغة سريانية، ܠܫܢܐ ܣܘܪܝܝܐ ܚܠܘܝܐ ܝܠܗ. بيجوز ܒܡܠܝܢ ܐܝܬ ܟܝܕܬ، ܒܣ ܠܐ، ܝܥܢܝ ܚܠܘܝܐ ܝܠܗ. أتمنى أنه ܕܡܛ ܬܐ ܟܠ. ܘܟطموحي كمديرية، ܝܥܢܝ مديرية أتمنى أنه ܕܗܘܝܐ دائما ܒܦܠܚܐ. ܝܥܢܝ ܠܐ ܟܗܝܐ ܘܕܡܐ، ܠܐ. نواصل العمل ونواصل المسير، وإن شاء الله ܡܛܚ ܡܢܕܝ ܒܘܫ ܪܒܐ ܘܒܘܫ ܪܒܐ. ܐܬܝ ܗܡܙܡ ܠܟܝ ܓܘ ܫܘܠܐ ܘܓܘ ܦܘܠܚܢܐ ܐܕܝܘܡ ܝܘܡܐ، ܫܒܘܩ ܐܡܪܚ، تضحيات ܩܡ ܝܗܒܬ ܠܗ ܓܘ ܫܘܠܐ، ܒܣ ܐܕܝܘܡ ܝܘܡܐ ܐܬܝ ܩܐ ܓܢܟܝ ܚܙܝܐ ܝܘܬ، ܝܥܢܝ ܐܝܬ ܚܕ ܡܢܕܝ ܐܚܪܢܐ ܒܥܝܬ محققت ܠܗ ܬܐ ܓܢܟܝ ܐܬܝ شخصيا، ܐܘ ܚܙܝܐ ܝܘܬ إنه ܠܐ، خلاص بعد، ܝܥܢܝ ܟܠ ܡܢܕܝ ܕܒܥܝܬ ܠܗ ܗܘܝ ܠܗ؟ ܝܥܢܝ ܐܢܐ ܟܡܐ ܐܡܪܢܟܝ ܐܢܐ ܕܘܢ ܓܘ قسم موظف عادي، ܕܦܝܫ ܠܝ مسؤول شعبة، ܦܝܫ ܠܗ طموح ܕܝܝ ܒܘܫ كبيرة، لكن ܡܢܟ طموحي ܬܘ ܕܦܝܫܐ مدير عام، ܠܐ، ܐܝ مسؤولية ܪܒܬܐ ܝܠܗ. ܝܥܢܝ يجوز أنه ܠܐ ܟܐ ܒܠܗ ولو ܬܐ ܠܗ فترة ܦܝܫ ܠܝ مدير عام وكالة. لأن مدير ܕܝܢ ܬܘܐ لتقاعد، ܗܠ ܠܐ ܗܘܐ ܐܬܝܐ أستاذ صلاح، فܦܝܫ ܠܝ ܐܕ فترة مدير عام وكالة. ܟܐ ܒܠܐ مسؤولية. ܝܥܢܝ، إن شاء الله ܬܘܢ دائماً بما، ܝܥܢܝ، ܬܘܢ لا بس بالاسم، إنه، ܝܥܢܝ، ܬܘܝ ܒܬ ܡܡܛܝܢ، ܬܘܝ ܒܬ ܦܠܚܢ هل آخر دقيقة. ܝܥܢܝ، ܬܘܝ ܒܬ ܡܡܛܝܢ رسالة ܕܝܝ ܬܟܠܗ. ܘܗܘܝ ܒܬ ܡܥܝܢܢ ܟܠ، ܕܚܛܪ ܟܠܢ ܬܗܘܝ ܒܢܦܠܚܐ ܒܓܕܕ. أكيد. ܝܥܢܝ ܬܐ ܓܢܟܝ ܐܬܝ، ܝܥܢܝ ܒܣ ܝܠܗ ܡܬܚܡܢܬܟܝ ܒܫܘܠܐ ܘܒܒܝܬܐ، أكيد. أكيد، ܝܥܢܝ بالدوب. ܝܥܢܝ مسؤولية دوام، مسؤولية ܒܝܬܐ ܗܡ ܟܐ ܒܠܐ. ܝܥܢܝ ܟܐ ܒܠܐ وقت. ܝܥܢܝ ܙܐ ܐܢܐ ܡܢ عاجب لي إنه ܕܝܠܦܢ ܡܢܕܝܢ. ܝܥܢܝ ܐܢܐ ܐܝܬ ܚܝܟܢ، ܝܥܢܝ ܚܝܟܐ. ܝܥܢܝ ܥܓܒܐ ܠܝ ܡܢ ܕܘܢܐ ܙܥܘܪܬܐ ܘܢ ܝܠܦܬܐ. ܝܥܢܝ ܒܝܢ وقت الفراغ ܕܝܝ ܒܚܙܝܬܝ ܣܢܪܐ ܒܐܝܕܝ ܘܬܘܬܐ ܒܓܕܠܐ. ܙܩܪܬ ܡܢܕܝܢ̈ܐ ܬܐ ܒܝܬܐ ܘܗܕܟ ܡܢܕܝ؟ ܝܥܢܝ ܓܘܠܐ مثلاً ܬܐ ܐܢܝ ܙܥܘܪ̈ܐ، ܬܐ ܪܒܐ، عادي ܝܥܢܝ. ܝܥܢܝ ܐܘܦ ܝܠܗ ܚܕ هواية ܐܚܪܬܐ. هواية، ܐܢܐ ܟܐ ܒܢ. هواية ܐܚܪܬܐ ܡܘܕܝ ܥܓܒ ܠܟܝ؟ ܝܥܢܝ ܙܐ ܐܚܢܝ ܡܫܝܚܝ̈ܐ ܡܢ ܕܘܟܐ ܙܥܘܪ̈ܐ ܩܝܡ ܟܐ ܙܚ ܠܥܕܬܐ ܝܘܚ. ܦܒܩܡܝܬܐ ܐܢܐ ܒܓܘܩܐ ܝܥܢܝ. ܦܟ عاجب لي إنه ܡܪܬ ܠܢ. ܝܥܢܝ ܐܚܢܝ ܓܘ مديرية ܘܚܘܝܕ فريق تراتيل، ܐܢܐ ܚܕܐ ܡܢܝܗܝ ܝܘܢ، ܝܥܢܝ ܡܫܘܪܟܬܐ ܐܡܝ ܝܘܢ. ܪܒܐ ܨܦܝܝ. ܥܒܕ ܗܘܐ ܠܢ ܚܕܐ ܓܗܐ مهرجان، ܒܥܐ ܗܘܐ ܠܢ ترتيلة عن السلام، ܟܐ ܡܠܦܚ ܗܘܐ ܠܗ، ܟܐ ܐܡܪܚ ܗܘܐ ܠܗ. ܠܐ ܡܐܠܦܬ تراتيل، ܠܐ ܟܬܒܬ ܐܝܬ؟ ܠܐ ܢܙܠܬ ܠܗ اتجاه. ܐܚܟܝ ܒܣ ܟܐ ܡܪܬ ܠܬ. ܪܒܐ ܨܦܝܝ. أكيد. ܝܥܢܝ ܡܐܟ ܕܡܘܕܟܪܢ إنه ܐܬܝ ܡܢ نوع ܕܡܚܒܬ ܥܒܕܬ توازن بين ܫܘܠܐ وبين ܒܝܬܐ. ܫܘܠܟܝ ܓܘ ܒܝܬܐ، ܝܥܢܝ ܕܐܟܝ ܚܙܝܬ إنه ܗܡ ܝܠܗ ܡܐܟ ܕܗܝ صعوبة ܕܗܘܝܐ ܫܘܠܐ ܕܝܟܝ ܒܪܝܐ ܕܒܝܬܐ؟ ܝܥܢܝ ܠܐ، ܐܘ ܓܘ، ܝܥܢܝ مسؤولية، ܐܘ كمسؤولية، مسؤولية ܝܠܗ. ܝܥܢܝ ܒܝܬܐ ܗܡ ܟܐ ܒܥܝ مسؤولية، ܝܥܢܝ ܟܐ ܒܥܝ ܦܠܚܐ، ܝܥܢܝ ܫܘܠܐ ܕܒܝܬܐ، ܡܕܝܠܝ، إزالة ܐܝܬܝܐ، ܡܩܪܝܬܐ، اجتماع، ܡܩܪܝܬܐ. ܐܬܝ ܗܡ ܝܘܬ مسؤولة ܡܩܪܝܬܐ ܕܝܠ̈ܐ ܙܥܘܪ̈ܐ ܓܘ ܒܝܬܐ؟ ܝܥܢܝ ܐܢܐ ܟܐ ܡܩܪܝܢ إلى حد الثالث ابتدائي. بعدين ܐܢܝ معتمدي ܠܓܢܝ. ܐܢܝ معتمدي ܠܓܢܝ. وهم قراءة، ܝܥܢܝ ܟܐ أول ابتدائي، ثاني ابتدائي، أوكي. لأن بعد ܠܐ ܟܐ ܝܕܥܝ قراءة. بعدين ܦܝܫܐ تسميع. ܡܢܕܝ ܠܐ ܝܠܗ فهيمة بالرياضيات، بعربي، إنجليزي، ܫܪܚܢ ܝܠܗ. ܒܣ ܡܠ إنه ܓܬ ܘܢ ܐܡܝ ܠܐ بعد ܒܫ ܐܢܝ ܬܓܢܝ. ܝܥܢܝ ܫܘܠܐ ܕܒܝܬܐ عادي. أكيد. ܡܠܦܬ ܠܗ ܠܫܢܐ ܕܣܘܪܬ، ܝܥܢܝ ܚܕܟܡܐ ܐܬܘܬ̈ܐ؟ ܕܐܗܐ ܒܪܘܢܝ صف أول ابتدائي ܝܠܗ، ܟܐ ܩܪܐ سرياني. ܐܠܗܐ ܢܛܪ ܠܗ. ܝܥܢܝ ܝܘܬ ܡܘܠܦܬܐ ܠܗ، ܐܬܝ ܡܘܠܦܬܐ ܠܗ؟ ܠܐ، ܠܐ، مدرسة ܝܠܗ ܒܝܠܦܐ. ܘܗܝܪܬ ܠܗ ܗܡ ܐܬܝ ܓܘ دراسة ܕܝܗ أكيد. ܡܘܕܝ نصحت ܠܗ، ܝܥܢܝ، مثلاً ܫܒܘܩ ܐܡܪܚ مستقبلاً ܡܘ ܡܚܒܬ ܚܙܝܬ ܠܗ؟ ܝܥܢܝ ܥܕܘܠܐ ܗܘ ܟܐ ܒܥܐ، ܝܥܢܝ ܗܘ ܟܐ ܒܥܐ ܬܗܘܐ دكتور، ܟܐ ܒܥܐ ܬܗܘܐ ܩܫܐ. ما شاء الله. ܐܝ، ܗܘ ܟܐ ܐܡܪ ܐܢܐ ܐܒܘܢܐ ܝܘܢ. زين. ܝܥܢܝ ܚܕ ܓܗܐ ܐܡܪ ܠܝ ܐܢܐ، زين، ܐܢܐ ܐܢ ܦܝܫ ܠܝ دكتور ܕܐܟܝ ܦܝܫܢ ܐܒܘܢܐ؟ ܐܡܪܢ ܛܚ ܠܝܬ علاقة. ܒܫܩܠܬ خاصة طبية، ܣܝ ܦܝܫ ܐܒܘܢܐ. ܐܝܬ، ܝܥܢܝ عاجب ܠܗ. ܒܐܬ يوم السبت ܒܐܡܪ ܫܩܠ ܠܝ حرف الواو، ܫܩܠ ܠܝ حرف الشين، ܫܩܠ ܠܝ حرف الزين. ܘܒܟܬܒ ܠܗ ܕܐܟܝ ܝܠܗ ܡܠܦܗ. ܝܥܢܝ صف أول ابتدائي ܡܠܦܬ ܕܐܟܝ ܟܬܒ ܟܠ حروف ܒܝܠܦ ܠܗ بعد. ܝܥܢܝ ܐܢ سرياني، ܐܢ عربي، ܐܢ إنجليزي. ܦܚܙܝܬ ܒܬ ܗܘܐ ܦܨܝܚܐ، ܐܕܝܘܡ ܫܩܠ ܠܢ سرياني. ܡܐ ܫܩܠ ܠܘܟ ܒܪܘܢܝ؟ فلان حرف. ܕܐܟܝ ܟܬܒܝ ܠܗ ܗܕܟ. ܝܥܢܝ ܕܐܗܐ ܟܐ ܒܕ ܝܠܦ ܫܡܗ، ܟܬܒ ܠܗ ܓܘ سرياني. ܦܐܠܦ ܗܘܐ ܠܗ ܫܩܝܠܐ، ܘܘ ܗܘܐ ܠܗ ܫܩܝܠܐ، ܪܐ ܗܘܐ ܠܗ ܫܩܝܠܐ، ܦܝܫ ܠܗ ܢܘܢ، ܐܡܪܢ ܛܪܚ ما يخالف. ܡܠܦܢܘܟ ܠܐ. ܒܝܠܦܚ ܠܗ مدرسة وبعدين. أكيد، ܝܥܢܝ ܐܢ ܕܐܠܗܐ ܐܠܗ ܗܕܟ ܙܥܘܪܐ ܘܗܕܟ مهتم ܝܠܗ، ܝܥܢܝ ܐܚܢܝ ܠܐܟܐ ܗܡܙܘܡܐ ܪܒܝܬܐ ܐܢ، ܝܥܢܝ ܪܒܐ ܐܢܢܩܝܬܐ ܝܠܗ ܐܘ ܡܢܕܝ مهم ܝܠܗ ܕܙܪܥܚ ܠܗ ܚܘܒܐ ܕܠܫܢܐ ܒܒܢܘܢ̈ܢ ܡܢ ܐܢܝ ܙܥܘܪ̈ܐ. ܝܥܢܝ ܐܡܚ ܐܡܪܝ نقش على الحجر، بالضبط. ܦܡܢܕܝ ܫܦܝܪܐ ܝܠܗ ܡܢܟܝ ܕܝܘܬ ܐܬܝ ܥܒܕܐ ܐܘ ܡܢܕܝ. ܦܡܘܕܝ ܝܠܗ نصيحة ܕܝܟܝ ܩܐ ܐܢܝ ܒܝܬܘܝ̈ܬܐ، ܐܢܝ ܐܢܫ̈ܐ ܕܐܝܬܠܗܝ ܝܠ̈ܐ ܙܥܘܪ̈ܐ ܩܕ ܡܠܦܝ ܠܗ ܐܕܝܘܡ ܝܘܡܐ ܐܘܐ ܠܫܢܐ؟ ܝܥܢܝ ܐܢܐ ܟܢܨܚܢ إنه ܠܐ ܙܕܥܝ ܡܢ المادة. ܝܥܢܝ ܚܙܐ ܠܗ ܚܕ ܡܢܕܝ ܪܒܐ، خاصة ܒܐܡܪܝ ܬܝ نقص درجات ܕܝܠܗ. ܠܐ، ܫܕ ܝܠܦܝ ܠܗ. ܝܠܦܝ ܠܗ حالها حال عربي وحالها حال إنجليزي وحالها حال فرنسي. ܝܠܦܝ لغة عادي، ܝܥܢܝ ܠܐ ܒܬ ܫܘ، ܠܐ ܝܠܗ صعبة. زين؟ فܫܕ ܝܠܦܝ، ܡܕ ܟܡܝ طفل، كم لغة ܕܝܠܦܬ ܒܝܠܦ. فܫܕ ܝܠܦ سرياني. ܘܐܝܒܗ عالم ܝܠܗ، عالم ܪܒܐ ܝܠܗ سرياني، زين، داخل ܓܘܗ عادي. أكيد، ܝܥܢܝ ܐܕܝܘܡ ܝܘܡܐ ܡܐܟ ܕܡܘܕܟܪܢ ܪܒܝܬܐ ܐܢ، ܐܚܢܝ مسؤولية ܝܠܗ ܐܠܢ ܓܘܪܬܐ. أكيد، أكيد. ܘܒܚܝܠܐ ܕܐܠܗܐ ܐܬܝ ܗܘܐ ܠܟܝ ܩܕ ܕܐܝܐ مسؤولية، ܘܐܝܬܠܢ ܐܝܩܪܐ ܓܘܪܐ ܒܝܟܝ، ܦܠܚ ܠܟܝ ܓܘ ܕܐܘܐ ܚܩܠܐ، ܘܗܠ ܐܕܝܘܡ ܝܘܡܐ ܝܘܬ ܡܡܛܘܝܐ ܐܝܐ ܐܓܪܬܐ ܕܐܗܐ ܠܫܢܐ، ܘܡܥܙܙܬܐ ܕܝܗ ܘܡܩܪܝܬܐ ܒܟܠܗ ܫܘܬܐܣ̈ܐ ܐܘ ܒܟܠܗ مؤسسات، ܠܐ ܒܣ ܓܘ ܡܕܪܫܝܬܐ. ܝܥܢܝ ܚܕ ܡܢܕܝ ܝܠܗ ܫܘܠܐ ܦܘܠܚܢܐ ܡܢܘܟܘܢ ܪܒܐ ܝܠܗ ܓܘܪܐ، أكيد ܐܚܢܝ ܩܘܒܠܛܝܒܘܬܐ ܓܘܪܬܐ ܝܠܗ ܡܩܪܒܚ ܠܗ ܩܐܠܘܟܘܢ ܕܐܘܐ ܡܢܕܝ. ܒܣܡܬܐ ܐܠܗܐ ܢܛܪܟܝ. ܝܥܢܝ ܐܢܐ ܫܟܪܢܘܟܘܢ كبيرة بأنه مستضيفتني ܒܐܝܐ حلقة ܚܕܝܬܐ، وإن شاء الله ܕܗܘܚ قد مسؤولية ܕܚܛܪ ܡܡܛܚ رسالة ܗܠ ܝܘܡܐ ܐܚܪܝܐ ܕܐܟܝ ܐܚܢܝ ܚܝܐ ܒܕܘܢܝܐ. أكيد ܪܒܝܬܐ، ܐܚܢܝ ܐܝܬܠܢ ܐܝܩܪܐ ܓܘܪܐ ܒܝܟܝ، ܕܐܕܝܘܡ ܗܘܐ ܠܟܝ ܐܪܚܬܐ ܕܝܢ ܓܘ ܕܐܝܐ ܚܠܩܬܐ ܡܢ ܚܘܪܙܐ ܕܫܡܝܪܡ. أكيد ܗܘܝܬ ܒܣܡܬܐ ܪܒܐ ܕܗܘܐ ܠܟܝ ܡܢܢ ܐܕܝܘܡ ܝܘܡܐ، ܒܣܡܬܐ ܪܒܐ ܠܟܠ ܕܐܢܐ، ܝܥܢܝ أكيد ܠܕܐܘܐ لقاء ܘܐܘܐ حوار ܒܣܝܡܐ ܡܢܟܝ. ܫܟܪܢܘܟ ܘܚܡܕܢܘܟ ܒܫܡܝ ܘܒܫܡܐ ܕمديرية، ܫܟܪܢܘܟ كبيرة، ܫܟܪܐ ܪܒܐ وخاصة ܛܠܟܝ ܘܬܟܠܗ، وإن شاء الله ܕܗܘܚ على قد مسؤولية ܕܝܚ ܐܚܢܝ ܒܛܥܢܐ رسالتنا ܟܠܗ. ܒܣܡܬܐ ܪܒܐ. أكيد ܚܙܝܢ̈ܢ ܡܘܚܒ̈ܐ، ܚܙܐ ܠܘܟܘܢ ܐܘܐ ܣܘܕܐ ܥܡ ܐܪܚܬܢ ܡܝܩܪܬܐ ܪܒܝܬܐ ܐܢ، ܒܚܝܠܐ ܕܐܠܗܐ ܬܦܩܚ ܒܝܘܟܘܢ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. أكيد ܗܠ ܕܗܝ ܥܕܢܐ ܐܡܪܢܘܟܘܢ ܦܘܫܘܢ ܒܫܝܢܐ.